ຕັ້ງແຕ່ເລີ່ມຕົ້ນທີ່ພະພຸດທະເຈົ້າເຮົາສະແດງທຳ ຫຼື ປະກາດພະພຸດທະສາສະໜານັ້ນ ລິດເພິ່ນກະໃສ່ຢູ່ວ່າ ພະເດດ ແລະ ພະຄຸນ ເພິ່ນກະໃສ່ໄປນຳກັນນັ້ນແຫຼະ. ພະເດດ ຫຼື ເອີ້ນວ່າລິດ ກະໃສ່ຢູ່. ພະຄຸນ ກະຄືທຳມະນັ້ນແຫຼະ ກະໃສ່ຕີຄວບຄູ່ກັນໄປເດ້. ເພາະວ່າສາສະໜາກວ້າງໄກເຜີຍແຜ່ໄປໄດ້ເຄິ່ງໜຶ່ງແລ້ວລະ ເພິ່ນຈັ່ງຫ້າມບໍ່ໃຫ້ໃຊ້ພະເດດ ຫຼື ໃຊ້ລິດນັ້ນເອງ. ແມ້ສະໄໝກ່ອນສະເຫວີຍຊາດໂພທິສັດ ຄືສະໄໝຕອນທີ່ເປັນພະມະໂຫສົດ ຖືກເຂົາລ້ອມເມືອງ ເມືອງວິເທຫະລາດ ພະເຈົ້າວິເທຫະລາດ ເມືອງວິເທຫະລາດ ເວຫະລາດນັ້ນແຫຼະ ເອີ້ນວິເທຫະລາດ. ໃນ 100 ປະເທດນັ້ນ ມາລຸມເມືອງດຽວ. ແຕ່ວ່າດ້ວຍພະສະຕິ ແລະ ປັນຍາຂອງເພິ່ນ ກໍຍິ່ງດ້ວຍປັນຍາເດ້ ພະມະໂຫສົດ. ແຕ່ວ່າມັນຊິມີນັກເສຍສະຫຼະຢູ່ຜູ້ໜຶ່ງ ເວົ້າລັດເອົາ ຕອນເຂົາລ້ອມເມືອງໄວ້ເບິດແລ້ວ ໃນເມືອງຂອງເພິ່ນ ເພິ່ນຊິ ບໍ່ນ້ຳທີໜຶ່ງ ເພິ່ນຂຸດໄວ້ລະ ຂຸດລອບກຳແພງເມືອງໄວ້ແລ້ວ. ກຳແພງເມືອງກະມີແລ້ວ ບາດນີ້ລອບກຳແພງ ນ້ຳທີໜຶ່ງ ນ້ຳທີສອງ ນ້ຳທີສາມ ຈຶ່ງເປັນແຜ່ນດິນທີສີ່ ແລ້ວກໍປິດທາງທີ່ເປັນສະພານຂຶ້ນເບິດ. ເພິ່ນໃຊ້ປັນຍາເນາະ ເພິ່ນອ່ານເກມໄວ້ຂາດເບິດແລ້ວລະວ່າ ທີ່ມີທະເລສາບ ຫຼື ໜອງຢູ່ໄກໆ ເພິ່ນອ່ານໄວ້ແລ້ວວ່າເຂົາຊິຕັດທາງນ້ຳ ຕັດທາງຟືນ ແລ້ວກໍຕັດທາງເພາະປູກອີ່ຫຍັງຕ່າງໆ ເພິ່ນອ່ານໄວ້ແລ້ວເດ້. ຈັກວ່າການປະປາມັນມີມາແຕ່ສະໄໝພະມະໂຫສົດແລ້ວເດ້. ເຂົາເຈົ້າຕັດເອົາໄມ້ໄຜ່ ແລ້ວເຊາະປ່ອງຕົງກາງ ຈັກວ່າລະ ໄມ້ໄຜ່ນີ້ມັນຕ້ອງສວຍໄປ ແມ່ນບໍ່? ທາງກົກມັນຢູ່ພຸ້ນ ທາງກົກມັນ ຂຸດລົງໄປເລິກໆ ແລ້ວສອດເຂົ້າໄປ ຂຸດລົງໄປເລິກໆ ຄືບໍ່ໃຫ້ເຂົາຮູ້ເລີຍວ່າມີອັນທໍ່ນ້ຳ ທໍ່ປະປານີ້ຢູ່ກົ້ນບໍ່ ຂຸດລົງໄປ ຂຸດດິນລົງໄປນີ້ ແລ້ວກໍຖົມ ໄມ້ໄຜ່ແຕ່ລະອັນມັນກໍຕ້ອງເປັນປ່ອງສວຍໆ ແມ່ນບໍ່? ເອົາກົ້ນມັນ ເອົາທາງປາຍສຸບກົ້ນ ສຸບກົ້ນ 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 ເປັນໄລຍະທາງຍາວຈາກນັ້ນມາເປັນປະມານ 3 ກິໂລພຸ້ນເດ້ ບໍ່ໄດ້ໜ້ອຍເດ້. ສຸບກົ້ນ ສຸບກົ້ນ ເພື່ອຊິເອົານ້ຳຈາກທະເລສາບຕົວນັ້ນ ຈາກບຶງຕົວນັ້ນ ມາໄວ້ຖ້າລ້ຽງປະຊາຊົນຊາວເມືອງທີ່ເຂົ້າມາຢູ່ໃນເມືອງແລ້ວ ຢູ່ໃນລອບກຳແພງ. ເປັນຕາອັດສະຈັນວ່າຊັ້ນ ອັນປັນຍາຂອງເພິ່ນ ຄິດອອກໄດ້ຈັ່ງໃດວ່າຊິເຮັດປະປາ ວ່າຊິເຮັດແບບນັ້ນແບບນີ້ເນາະ. ນັ້ນແຫຼະ ໄມ້ໄຜ່ມັນຕ້ອງສວຍປາຍເນາະ ເອົາກົ້ນມັນເຂົ້າທາງໃນຫ້ວຍໃນນ້ຳມັນເນາະ. ມັນກໍສຸບຕົວນີ້ ສຸບຕົວນີ້ ສຸບຕົວນີ້ ຍາວສຸດກຶກ. ບັດນີ້ເຮົາອັນ ແຄ່ເອົາແນວໄປອັດປາກມັນໄວ້ ນ້ຳມັນກໍບໍ່ໄຫຼແລ້ວເດ້. ແຄ່ເປີດປາກປຶບ ນ້ຳມັນກໍໄຫຼຂຶ້ນໂລດ ເຂົ້າໃຈບໍ່ລະ? ຈັ່ງຊັ້ນແລ້ວ ເລີຍວ່າ ໂອ້ ໂຕເພິ່ນຄືເກັ່ງ ໄດ້ເຮັດປະປາເປັນຕັ້ງແຕ່ສະໄໝໃດແລ້ວເນາະ. ນັ້ນແຫຼະ ບາດນີ້ເພິ່ນກໍເຮັດອັນກຳແພງນັ້ນ ຂຶ້ນເຖິງລະດູປູກເຂົ້າ ກໍເອົາອັນຂີ້ຕົມດອກຂຶ້ນໄປປູກ ເອົາຂີ້ຕົມໄປໃສ່ອັນຫຼັງກຳແພງໄວ້ ແລ້ວເອົາເມັດເຂົ້ານັ້ນໄປຫວ່ານໄວ້ ມັນຖືກນ້ຳມັນກໍເກີດໜໍ່ຊັ້ນແຫຼະເນາະ ແມ່ນບໍ່ຕາສິນ? ຍາມໃດມັນກໍເກີດໜໍ່ເດ້ ອັນເຂົ້ານີ້ ວ່າແຕ່ຖືກນ້ຳມັນເກີດໜໍ່ໂລດ ເຂົ້າເປືອກເວີຍ ບໍ່ແມ່ນເຂົ້າສານ ເປັນເຂົ້າສານເດີ ຢ່າເປັນເຂົ້າເປືອກ. ຮູ້ຈັກວ່າເຂົ້າສານເຂົ້າເປືອກຕົວນີ້ ຖ້າເຂົ້າສານມັນບໍ່ເກີດອີກ ມັນບໍ່ມີໜໍ່. ຖ້າເຂົ້າເປືອກມັນເກີດ ຮູ້ຈັກບໍ່? ມັນເປັນເຂົ້າສານເດີ ຈະເປັນເຂົ້າເປືອກ. ຖ້າເຂົ້າເປືອກມັນທຸກເດ້ ມັນຕ້ອງໄປອອກລູກອອກຫຼານ ເປັນຮວງເປັນເຍື່ອເປັນໃຍ ເປັນພຸ່ມເປັນພວງອີກ. ຢ້ານໄປເປັນລູກກູຢູ່ນີ້. ບາດນີ້ອັນ ສ່ວນກຳແພງ ສ່ວນກຳແພງທີ່ມັນເລິກຢູ່ແລ້ວນີ້ ກໍເອົາໄມ້ໄຜ່ເໝືອນເດີມ ເອົານ້ຳໃສ່ ແລ້ວເອົາບົວໄປປູກໃສ່ແໝ ເຂົ້າໃຈບໍ່ນີ້? ໄມ້ໄຜ່ ແຕ່ວ່າເຊາະລົງໄປປ່ອງສອງປ່ອງ ບາດນີ້ ແລ້ວເອົານ້ຳໃສ່ໄປປາຍປ່ອງໄມ້ໄຜ່ຂຶ້ນ ແລ້ວເອົາອັນເຫງົາບົວໄປປູກໃນຫັ້ນ ບໍ່ໄດ້ໜ້ອຍທີລະອັນ ແລ້ວກໍປູກໃຫ້ມັນເລື່ອຍເຟື້ອຍໄປຕາມກຳແພງ ເບິ່ງດູ ເພິ່ນສະຫຼາດຂະໜາດໃດ. ຄືເຂົາຫາວິທີວ່າຊິຕັດທາງນ້ຳ ບົວຄັນເກີດຊາກລາກອ້ອມເມືອງຢູ່ ຊິຕັດແບບໃດ? ບົວກໍຄອງເອົາອັນນ້ຳໃສ່ອັນປາຍໄມ້ໄຜ່ໄວ້ ເຊາະລົງໄປສອງກະບອກ ແລ້ວເອົາຂີ້ຕົມໃສ່ກ່ອນ ຈາກນັ້ນລະເອົາອັນເຫງົາບົວໃສ່ໃນຫັ້ນອັນໜຶ່ງ ກໍເກີດເປັນດອກ ເປັນດອກ ເປັນດອກຂຶ້ນມາ. ສ່ວນເຂົາກໍເອົາອັນຂີ້ຕົມທາລານກຳແພງໄວ້ ໃຫ້ຄົນໄປຫົດ ມັນກໍຊາກລາກຢູ່ເນາະ ມັນກໍເກີດໂລດດີ. ນັ້ນແຫຼະ ຂະໜາດນັ້ນແຫຼະ. ສ່ວນອັນ ຈໍລະເຂ້ເດ້ນັ້ນ ລ້ຽງໄວ້ແຕ່ລະໝ່ອງນີ້ ທີ່ຂຸດນ້ຳລອບເມືອງໄວ້ນີ້ ສາມລອບພຸ້ນເດ້ ລອບທີໜຶ່ງ ລອບທີສອງ ລອບທີສາມ ເອົາຈໍລະເຂ້ລ້ຽງໄວ້ໃນຫັ້ນແຫຼະ. ມັນຫິວເດ້ ຈໍລະເຂ້ມັນຄົງບໍ່ໄດ້ກິນຫຍັງເນາະ. ຖ້າເຂົາບຸກເຂົ້າມາທາງນີ້ ຈໍລະເຂ້ກໍກິນ ພວກຢູ່ເທິງໆກໍຍິງທະນູໃສ່ມັ່ງ ອັນນີ້ມັ່ງ ຫັ້ນແຫຼ້ວ. ສ່ວນວ່າຊິຕັດທາງຟືນ ວ່າບໍ່ມີຟືນຫຸງຕົ້ມ ກອງຈູນພູນຢູ່ ກໍເອົາກອງໄວ້ເທິງໆ ອັນກຳແພງຄືເກົ່ານັ້ນແຫຼະ. ແຕ່ວ່າມັນມີຜູ້ເສຍສະຫຼະຢູ່ຜູ້ໜຶ່ງ ມີຜູ້ເສຍສະຫຼະຢູ່ໜຶ່ງ ເພື່ອຊິເປັນໄສ້ສຶກ. ນາຍອັນນັ້ນ ຈະລືມຊື່ເພິ່ນລະ ເວົ້າວ່າເພິ່ນເປັນ ສະໄໝນີ້ກໍຄືພະໂມກຄະລາເດີ. ຊາດນີ້ເປັນພະໂມກຄະລາ ແຕ່ວ່າເພິ່ນໄປເສຍສະຫຼະ. ພະໂມກຄະລາກໍເກັ່ງທາງລົບເໝືອນກັນ ເປັນຜູ້ຄຸມທະຫານໜ່ວຍໜຶ່ງເໝືອນກັນ. ກໍເລີຍໃຊ້ວິທີບາດນີ້ ຮັບຮອງໄວ້ກ່ອນ ບຸດແລະພັນລະຍາຂອງທ່ານ ເກີດຫຍັງຂຶ້ນກໍຊ່າງ ເຮົາຊິເປັນຜູ້ລ້ຽງ ແລະ ຮັບຜິດຊອບບຸດແລະພັນລະຍາຂອງທ່ານເອງ. ແຕ່ວ່າທ່ານຈະຕ້ອງເສຍສະຫຼະ ໃຫ້ຖືກທຸບຕີ ແລະ ທຳລາຍ ໃຊ່ບໍ່ລະ? ຄືສ້າງເລື່ອງວ່າມະໂຫສົດນີ້ເປັນຄົນກ້າວຮ້າວ ເປັນຄົນເຫັນແກ່ລຸອຳນາດ. ເມືອງນີ້ກໍສາມາດຊິຍຶດໄດ້ ແມ້ພະກະສັດຢູ່ໃນຫັ້ນກໍຕ້ອງຢູ່ໃຕ້ອຳນາດຂອງມະໂຫສົດ. ແລ້ວກໍຕີຈິງໆເດ້ນີ້ ຕີເພິ່ນ ມືນີ້ກໍແຕກ ສອກແຕກ ຫົວແຕກ ເລືອດອາບອອກມາ ແລ້ວກໍຖືກຊັດໃສ່ກະຕ່າອອກມາວ່າ ມຶງເປັນໄສ້ສຶກຈັ່ງຊັ້ນຈັ່ງຊີ້ ແລ້ວກໍອອກໄປຫາພະເຈົ້າຈຸລະນີພົມມະທັດ ພະເຈົ້າພົມມະທັດນັ້ນແຫຼະ ຈຸລະນີພົມມະທັດເປັນລູກອີກເທື່ອໜຶ່ງ ໄປຫາພະເຈົ້າພົມມະທັດ ແລ້ວກໍໜີສ່ອງເຊາະ ຄືຈັ່ງເຈົ້າຂອງເຈັບປວດຊິຕາຍອີ່ຫຼີນີ້ແຫຼະ. ແລ້ວກໍຖືກຖອນຜົມດ້ວຍສ້ຽນຕານພ້ອມ ຖອນໃຫ້ມັນເປັນກະຈຸກກະຈິກນັ້ນແຫຼະ ຖອນໃຫ້ມັນເປັນແບບ ຄືຄົນຫົວເປີກຫົວເດີນຈັ່ງຊີ້ນະ ຖອນພຸ້ນຖອນພີ້ອອກ ແລ້ວກໍຕີເລືອດອາບມາ ຕີຈິງໆ ເຈັບຈິງໆ ປວດຈິງໆເດ້ນີ້. ຂະໜາດນັ້ນເດ້ ຕີຈິງໆ ຫອບຫາມາ ຊ່ອຍຜູ້ຂ້າແດ່ ຊ່ອຍຜູ້ຂ້າແດ່. ນາຍທະຫານກໍມາເຫັນ ລາກເຂົ້າມາ ເອົາ ນີ້ມັນເປັນທະຫານນັກລົບ ອັນນັ້ນອັນນີ້ຕົວນີ້ ຄຸຍກັນ ເລີຍລາກເຂົ້າໄປຫາພະເຈົ້າຈຸລະນີ ກໍເລີຍເວົ້າເລື່ອງລາວຕ່າງໆໃຫ້ຟັງວ່າຊັ້ນ. ໂອ້ ມະໂຫສົດນີ້ ແມ້ຂະໜາດວ່າພະເຈົ້າວິເທຫະລາດນັ້ນ ກໍຍັງຢູ່ຕ້ອງໃຕ້ອຳນາດຕົວຜູ້ຂ້າເອງ ຊຶ່ງຈົງຮັກພັກດີກັບພະເຈົ້າວິເທຫະລາດ ພຽງແຕ່ວ່າຕ້ານແຄ່ຄຳບໍ່ສອງຄຳແຄ່ນັ້ນເອງ ກໍຈັບທຳລາຍຜູ້ຂ້າເອງ ຍຶດລູກເມຍຜູ້ຂ້າໄປເປັນລູກເມຍເຈົ້າຂອງອີກ. ເຫັນບໍ່ລະ ໄສ້ສຶກ ຮັກສາຕົວເອງແລ້ວ ຫາຍດີແລ້ວ ເຈົ້າວິເທຫະລາດກໍຫຼົງກົນຕິ ແປວ່າໃຫ້ເຈົ້າຄຸມທະຫານນີ້ເດີ ຊັ້ນ ເຈົ້າຊິໄດ້ແກ້ແຄ້ນສົມໃຈ ເຈົ້າຊິໄດ້ລູກກັບເມຍເຈົ້າຄືນມາ. ຖ້າເຮົາຕີຝາເມືອງນີ້ເຂົ້າໄປແລ້ວ ດຽວຊິຕັດຫົວມະໂຫສົດໃຫ້ ດຽວຊິຕັດຫົວວິເທຫະລາດໃຫ້ ຈັ່ງຊີ້ແລ້ວ. ແລ້ວມັນມີຜູ້ເສຍສະຫຼະເດີ ບໍ່ແມ່ນທຳມະດາເດ້. ແບບນັ້ນແຫຼະ ໃນສຸດທ້າຍແລ້ວກໍ ໃນສຸດທ້າຍແລ້ວ ວ່າຖ້າເຮັດຫຍັງເກີດຂຶ້ນ ວ່າເຂົາຊິຕັດທາງນ້ຳ ບາດນີ້ເຂົາຊິຕັດທາງນ້ຳຈັ່ງຊີ້ ຄືເຂົາຕຽມງານໄວ້ບໍ່ແຮງແລ້ວ ກໍເລີຍປູກເຂົ້າປູກບົວໃຫ້ເບິ່ງ. ຖ້າວ່າຊິຕັດທາງຟືນ ກໍເອົາມັດຟືນນັ້ນແຫຼະ ໄປຜູກໄວ້ ເອົາໄວ້ທາງເທິງ ທາງເທິງ ທາງເທິງໄວ້ ກອງຟືນກໍເຕັມຢູ່. ວ່າຊິເຮັດຈັ່ງໃດກໍວ່າສາມາດບຸກທະລຸເຂົ້າໄປເລີຍໂລດ ເປັນຫຍັງ? ນີ້ໝາຍເຖິງແຜນພະໂມກຄະລາ ສະໄໝນັ້ນເພິ່ນບໍ່ໄດ້ຊື່ວ່າຈັ່ງຊັ້ນ ລືມຊື່ເພິ່ນແລ້ວ. ແຜນວ່າບຸກເຂົ້າໂລດ ເປັນຫຍັງ? ກໍບຸກຕົວະ ຈໍລະເຂ້ມັນຫິວ ຈັກບໍ່ລະ? ທະຫານເຮົາມີຕັ້ງວ່າ 100 ເມືອງ ນັ້ນແຄ່ເມືອງດຽວໜຶ່ງວ່າ ບຸກ ວ່າຊັ້ນ ລ້ອມເມືອງໄວ້ແລ້ວກໍບຸກຕົວະ ບາດນີ້ ບໍ່ໄດ້ບຸກເຂົ້າໜ້າດຽວ. ຄວາມໝາຍນັ້ນຄືກະຈາຍກຳລັງອອກໃຫ້ມັນບາງ ເພື່ອຊິເຂົ້າ ຈໍລະເຂ້ຢູ່ໃນຫັ້ນ ແຕ່ລະວົງ ແຕ່ລະລອບນ້ຳຫັ້ນນະ ຈໍລະເຂ້ຫິ້ວທັງນັ້ນເລີຍ. ຈັ່ງຊັ້ນແລ້ວ ພໍຕະລົງໄປຫາ ເພິ່ນກໍສວບກິນເອົາ ສວບກິນເອົາ ຄິດວ່າມັນຊິ ນັ້ນທີ່ມັນຫຼາຍ ໄປຮອດທີສອງ ໄປຮອດທີສາມ ຖືກກັດກິນ ພວກຕາຍສະແຊວຢູ່ຢ່າ ບໍ່ໄຫວແລ້ວ ທະຫານໜ່ວຍກອງໜ້ານີ້ບໍ່ໄຫວ ຖອຍ ພາກັນຖອຍອອກມາບັດນີ້ ເຮັດຈັ່ງໃດກໍຮູ້ແຜນທັງເບິດ. ແຕ່ວ່າບໍ່ຮູ້ຈັກວ່າຊິເຮັດຈັ່ງໃດນໍ ວ່າຊັ້ນ. ສ່ວນອັນອີຕາພາມເຖົ້າ ປຸໂລຫິດຕາຈານ ຂີ້ໂກງອັນນີ້ ແຕ່ວ່າໃຜຊິໂກງກວ່າໃຜເດີ ປຸໂລຫິດຕາຈານຂີ້ໂກງນີ້. ຖ້າເຮົາຊິລົບໂດຍໃຊ້ກຳລັງ ເຮົາບໍ່ອາດສາມາດສູ້ມະໂຫສົດໄດ້ດອກ ເຮັດຈັ່ງໃດກໍສູ້ບໍ່ໄດ້. ເລີຍຫາວິທີວ່າ ເອົາຈັ່ງຊີ້ຊະ ເຮົາຕ້ອງສະຫງົບໂດຍການລົບດ້ວຍທຳ ລົບໂດຍການເຈລະຈາ. ປຸໂລຫິດຕາຈານບັກຫ່ານັ້ນ ມັນເປັນຄົນຂີ້ໂກງຢູ່ແລ້ວ ກໍເລີຍຕົກລົງກັນໄວ້ວ່າ ຕາມທຳມະດາແລ້ວ ຖ້າຜູ້ໃດກົ້ມຫົວທຳຄວາມເຄົາລົບຜູ້ໃດແລ້ວ ໃຫ້ເຂົ້າໃຈວ່າຜູ້ນັ້ນແພ້ ເຂົ້າໃຈບໍ່ລະ? ເຂົ້າໃຈວ່າຜູ້ນັ້ນແພ້. ມະໂຫສົດກໍຮູ້ທັນ ກໍໄປເລີຍໄປຂໍແກ້ວອັນໜຶ່ງ ຈາກພະເຈົ້າວິເທຫະລາດ ຂໍແກ້ວປະຈຳກະສັດ ວ່າຊິເອົາໄປເຮັດຫຍັງ. ຕາມທຳມະດາແລ້ວ ປຸໂລຫິດບັກຫ່ານັ້ນ ມັນເປັນຄົນຂີ້ໂລບ ມັນເປັນຄົນມັກໃຫຍ່ໃຝ່ສູງ ກໍເລີຍວ່າຂໍແກ້ວໄພທູນອັນໜຶ່ງ ຊິເອົາໄປເຮັດແບບ ກໍບໍ່ເວົ້າໃຫ້ຟັງເບິດດອກ ກໍບໍ່ເວົ້າໃຫ້ຟັງເບິດ ເພາະວ່າຕາມທຳມະດາແລ້ວ ນັກປາດທີ່ບໍ່ເວົ້າຄວາມລັບໃຫ້ໃຜຟັງເດ້ ນອກຈາກສຳເລັດແລ້ວຈຶ່ງເວົ້າ ເຂົ້າໃຈບໍ່ນີ້? ການຂູ່ທຳໃຫ້ສັດຕູຮູ້ຄວາມ ນັກປາດເຈົ້າທັງຫຼາຍຍ່ອມໄມ່ພູດຄວາມລັບໃຫ້ແກ່ບຸກຄົນຜູ້ໃດຟັງ ແມ້ກະທັ່ງພະລາຊາ ບຸດ ພັນລະຍາ ສາມີ ຊ່າງ ບໍ່ມີການເວົ້າໃຫ້ຟັງກໍແລ້ວກັນ ຈົນກວ່າວ່າຈະທຳການສຳເລັດ. ເມື່ອສຳເລັດແລ້ວ ພູດຍັງໄງກໍເຊື່ອ ເພາະມັນເຫັນ ເຂົ້າໃຈບໍ່ນີ້? ພູດຍັງໄງກໍເຊື່ອເດ້ ແມ້ນໄມ່ພູດກໍເຊື່ອ ເພາະມັນເຫັນ ນັ້ນແຫຼະ. ຕົກລົງກັນ ມ້າເລັວມ້າບໍ່ເລັວນັ້ນລະ ແລ່ນໄປກໍຄຸຍກັນວ່າ ເອົາຈັ່ງຊີ້ ເຮົາຊິລົບໂດຍທຳ ເພື່ອບໍ່ໃຫ້ເກີດຄວາມເສຍກຳລັງ. ຖ້າຜູ້ໃດທຳຄວາມເຄົາລົບໃຜກ່ອນ ສະແດງວ່າເມືອງນັ້ນແພ້. ຕົກລົງກັນ ກໍໄປເຮັດປະລຳພິທີຂຶ້ນໃນລະຫວ່າງກາງ ໃນລະຫວ່າງເລີຍຂອບນັ້ນໄປອີກ. ພວກນີ້ກໍຕໍ່ສະພານມາ ປຶບ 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 ຕໍ່ສະພານມາ ດຽວໄປເຮັດ. ສ່ວນພະໂມກຄະລາໃນຊາດນັ້ນ ກໍຕຽມການໄປແລ້ວໃນລະດັບໜຶ່ງຈຸດໜຶ່ງ ຈັກເອົາລະ. ທາງນີ້ກໍເອົາ ຕົກລົງ ປຸໂລຫິດຕາຈານມັນເຂົ້າໃຈວ່າຈັ່ງຊີ້ ຕາມທຳມະດາແລ້ວ ມະໂຫສົດນັ້ນເປັນແຄ່ຄົນໜຸ່ມ ຕາມເພິ່ນນີ້ເປັນຄົນອາຍຸມາກ ຄົນໜຸ່ມຈະຕ້ອງທຳຄວາມເຄົາລົບຄົນແກ່ແມ່ນບໍ່? ນັ້ນເປັນປະເພນີມັນຂອງມັນມາຈັ່ງຊັ້ນຢູ່ແລ້ວ. ເພິ່ນວ່າເພິ່ນຕຽມການໄວ້ ຖ້າເຫັນມະໂຫສົດທຳຄວາມເຄົາລົບກັບເຮົາ ກັບປຸໂລຫິດຕາຈານນີ້ ພວກນີ້ໃຫ້ບຸກເຂົ້າໄປທັນທີເລີຍວ່າເຮົາຊະນະແລ້ວເດີ ນະ. ບາດນີ້ກໍໄດ້ແກ້ວມາແລ້ວ ກໍເມື່ອຮອດມື້ຕົກລົງກໍມາແລ້ວ ບາດເຂົ້າໄປ ຝ່າຍໜຶ່ງໄດ້ຢູ່ທາງ ຝ່າຍໜຶ່ງຢູ່ທາງນີ້ ສ່ວນສອງຄົນຂຶ້ນເທິງເວທີ ແລ້ວວ່າຂຶ້ນເທິງເວທີທີ່ເຂົາຈັດໄວ້ນັ້ນແຫຼະ. ຂຶ້ນໄປສອງຄົນ ເພິ່ນກໍເຍີ້ຍິງກໍຍິ້ມ ຍິ້ມຢ່ອງໃນໃຈເພິ່ນຢູ່ແລ້ວ ອັນປຸໂລຫິດ ອັນຂີ້ໂກງອັນນັ້ນ ລືມຊື່ອີກແລ້ວລະ ບັກຫ່າມັນຄົນເລວ ມັນບໍ່ຢາກຈື່ປານໃດ ແຕ່ສະຫຼຸບແລ້ວກໍຄືເທວະທັດນັ້ນແຫຼະ. ຂຶ້ນໄປ ພໍແຕ່ເຖິງຂອງຄົນແລ້ວກໍຍ່າງເຂົ້າຫາກັນ. ຕາມທຳມະດາແລ້ວ ຄົນໜຸ່ມທີ່ມີອາຍຸໜ້ອຍອ່ອນກວ່ານັ້ນ ຕ້ອງທຳຄວາມເຄົາລົບຄົນແກ່. ປຸໂລຫິດຕາຈານເປັນຄົນແກ່ ອາຍຸມັນຫຼາຍແລ້ວ ສ່ວນມະໂຫສົດແຄ່ຢູ່ໃນປະມານ 30 ກວ່າປີໜຶ່ງເດ້ ປະມານນັ້ນ. ແຕ່ຜ່ານເລື່ອງລາວມາພໍແຮງລະ 30 ກວ່າປີ ປະມານນີ້ແຫຼະ ຫຼືບໍ່ພໍດອກ ລືມຈື່ບໍ່ໄດ້ ຢູ່ຫັ້ນແຫຼະ ຢູ່ປະມານນັ້ນແຫຼະ 35 36 ປີນີ້ແຫຼະ ນ້ອຍໂພດຕອນນັ້ນ ເລີຍຈື່ບໍ່ໄດ້ຄັກ ເຮົາເດັກນ້ອຍ ນັ້ນແຫຼະ ລູກແມ່ອາມອນເວີຍ ພວກນີ້ມາແລ້ວກໍນັ້ນແຫຼະ ເຂົ້າໄປຫາກັນແລ້ວ ມະໂຫສົດນີ້ຈັບແກ້ວໄພທູນຂຶ້ນ ບອກວ່າ ທ່ານອາຈານ ຜູ້ຂ້ານີ້ມີຂອງທີ່ຊິໃຫ້ ກໍຍົກແກ້ວຂຶ້ນ ຈັກວ່າລະ ຍົກແກ້ວຂຶ້ນ ຜູ້ນີ້ກໍເດມື ຜູ້ນີ້ກໍເດຊິຮັບເອົາແກ້ວ ຈັກວ່ານີ້ ເພິ່ນຊິຮັບເອົາແກ້ວ ຈັກວ່າ ທາງນີ້ກໍເອົາແດກແກ້ວ ລູກແກ້ວນີ້ ໃຫ້ມັນຫຼຸດລົງທາງມື ຈັກວ່າ ແດກລົງໄປ ມັນຈັບບໍ່ໄດ້ ຈັກວ່າ ຕາສິນຕົວນີ້ ໂອ້ຍ ສູນຊະເນາະ ບາດນີ້ ນີ້ເນາະ ນີ້ເດ ເພິ່ນຊິເດເອົາແກ້ວນີ້ນະ ທັງແດກໃສ່ມືໃຫ້ມັນຫຼຸດ ພໍແຕ່ມັນຫຼຸດມືຕິ ປຸກລົງກາງລ່າງພຸ້ນ ເຂົ້າໃຈບໍ່? ທາງນີ້ກໍບ່າຍຂຶ້ນຂີ່ຄໍເລີຍ ຈັກວ່ານີ້ ຈິນຕະນາການເອົາເດີ ກົ້ມ ຜູ້ໜຶ່ງກົ້ມ ຈັກບໍ່? ແຈັກທີ່ມຶງຄິດອອກບໍ່? ຜູ້ໜຶ່ງກົ້ມເອົາແກ້ວ ຜູ້ໜຶ່ງຕຽມທ່າໄວ້ແລ້ວແມ່ນບໍ່ລະ? ທາງນີ້ກໍບ່າຍຂີ່ຄໍ ກໍຈັບກະເບນນະ ຈົ່ງກະເບນນັ້ນນະ ທາງໜຶ່ງກໍຄົມຫົວໄວ້ຈັ່ງຊີ້ ໂອ້ຍ ລູກເຮັດໃຫ້ເບິ່ງຊະບໍ່? ບ່າຍຂີ່ຄໍໄວ້ປຶບ ຈັບທັງກົ້ນ ຜູ້ໜຶ່ງກົດຄົມຫົວນີ້ ຈັບຫົວນີ້ໄຖໄປໄຖມາ ຈັກບໍ່ນີ້ ໄຖໄປໄຖມາ ໄຖໜ້າມັນຢູ່ກັບເວທີນັ້ນນະ ສ່ວນພະໂມກຄັນລາທີ່ຕຽມການໄວ້ແລ້ວນັ້ນນະ ລາວແພ້ແລ້ວ ລາວແພ້ແລ້ວ ກໍແຕກອື້ໜີຕົວະບາດນີ້. ສ່ວນທີ່ອັນວາງແຜນກັນໄວ້ແລ້ວນັ້ນກໍທຳທ່າໄລ່ຕົວະ ຕີຄ້ອງແຫ່ງໄຊ ຢາກວ່າ ຕີຄ້ອງໄຊ ເຕີມ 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 ເພິ່ນຟ້າວແລ່ນໜີວ່າຊັ້ນ. ທາງນີ້ກໍເລີຍ ທາງອັນ ເຂົາຈັດມ້າໄວ້ຢ່າງດີແລ້ວ ໄວ້ໃຫ້ພະເຈົ້າຈຸລະນີນັ້ນນະ ເຂົາເຈົ້າຈັດມ້າໄວ້ຢ່າງດີແລ້ວ ໃຫ້ຟ້າວໜີເລັວໆ ບໍ່ໃຫ້ຮູ້ເລື່ອງທັນ ຢາກວ່າ ໃສ່ມ້າຢ່າງເລັວຢ່າງເດ້ ຄືໃຫ້ໜີ. ທີ່ຈິງພະມະໂຫສົດເພິ່ນບໍ່ຢາກຂ້າໃຜຢູ່ແລ້ວ ບໍ່ຕ້ອງການຢູ່ແລ້ວ ແຕ່ວ່າຈຳເປັນຕ້ອງເຮັດແບບນັ້ນ. ທາງ ແລ້ວກໍນັດແນະທະຫານໃສ່ສຶກຜູ້ໜຶ່ງທີ່ອອກມານຳກັນນັ້ນແຫຼະ ເທົ່ານັ້ນລະ. ຖ້າຊິເວົ້າຕໍ່ກັນໄປກໍເປັນລູກສິດພະໂມກຄັນລາເຂົ້າໄປອີກ ໃນກັນນັ້ນແຫຼະ. ແຕ່ວ່າທຳທ່າເປັນຊາວບ້ານທີ່ຖືກຈັບຖືກເກນມາເປັນທະຫານ ຖືກກັນແລ້ວ ເປັນມ້າເລັວ ໃຫ້ຕິດຕາມພະເຈົ້າວິເທຫະລາດ. ແຕ່ຜູ້ນີ້ກໍເປັນຜູ້ຮ້ອງຕະໂກນຂຶ້ນວ່າ ລາວແພ້ແລ້ວ ລາວແພ້ແລ້ວ ໄປຢ່າງໃຫຍ່ລະບາດນີ້. ທັງກໍຕີຄ້ອງນຳກົ້ນ ທັງມ້າມັນກໍຕື່ນ ເພາະມ້າມັນກໍໄປຢ່າງໃຫຍ່ແລ້ວ ໄປລະ. ສ່ວນທາງນີ້ກໍຈັບອັນໂຈງກະເບນໄດ້ນະ ຈັບກົ້ນມັນນີ້ນະ ໝ່ອງໂຈງກະເບນນີ້ ທາງນີ້ກໍຖູຢູ່ຫັ້ນ ໜ້າແຕກໜ້າບາດເບິດໂລດ ຖູໄປຖູມາຢູ່ຊັ້ນ. ສ່ວນອັນພະໂມກຄັນລານັ້ນຟ້າວກັບມາເດ້ ໜີໄປໄກແລ້ວພຸ້ນລະ 50-60 ກິໂລແລ້ວຊັ້ນ ທັງກໍຍັງຖູຢູ່ເດ້ ໜ້ານີ້ມົນເບິດ. ພໍແຕ່ຮູ້ວ່າຊັ້ນ ປຶບ ປ່ອຍມາປຶບ ກໍເອົາຫົວໄຖຖາກລົງໄປທາງດິນ. ຢ່າລືມເດີ ກຳລັງເຂົາເຈົ້າແຮງໆເດ້ ໄຖລົງໄປທາງພຸ້ນ. ພວກທະຫານທີ່ອອກມາຫັ້ນກໍເຕະມັ້ງ ຕົບປາກມັ້ງ ຖີບມັ້ງ ກິ້ງໄປກິ້ງມາມັ້ງ ຫຼາຍຢ່າງ ຈັ່ງປ່ອຍໃຫ້ໄປເດ້ນັ້ນ. ຢາກວ່າລະ ນັ້ນແຫຼະ ຈັ່ງປ່ອຍໃຫ້ໄປ. ຜູ້ໃດໂກງບາດນີ້? ນັ້ນແຫຼະ ບອກວ່າ ສົງຄາມເຮັດຈັ່ງໃດກໍໄດ້ ຂໍໃຫ້ຊະນະ. ເຂົ້າໃຈບໍ່ລະ? ສົງຄາມເຮັດຈັ່ງໃດກໍໄດ້ ບໍ່ມີກົດລະບຽບດອກ ຖ້າຊະນະໄດ້ທຳທັງນັ້ນ. ນັ້ນແຫຼ້ວ ຈັ່ງຊັ້ນເຮັດແມ່ງເບິດທຸກຢ່າງລະ ຖ້າຊະນະໄດ້ເອົາເລີຍ. ເນີ້ຍ ບໍ່ມີກົດ ບໍ່ມີລະບຽບດອກ. ຕາມທຳມະດາມັນມີຢູ່ໃນກົດໝາຍ ສະໄໝຕະກີ້ກໍດີ ແມ່ນບໍ່ລະ? ດັ່ງວ່ານັ້ນແຫຼະ ຜູ້ໃດທຳຄວາມເຄົາລົບແມ່ນບໍ່? ຜູ້ໃດທຳຄວາມເຄົາລົບຜູ້ນັ້ນກ່ອນ ໝາຍເຖິງວ່າແພ້. ບາດນີ້ລາວບໍ່ໄດ້ທຳຄວາມເຄົາລົບ ລາວເອົາລູກແກ້ວສີແດງໃຫ້ ລາວກໍແດກລົງທາງລ່າງພີ້ ນີ້ ປາຍມືນີ້ແດກລົງປາຍມືນີ້. ທາງນີ້ກໍມັນບໍ່ ມັນຂອງກະສັດ ແມ່ນບໍ່ລະ? ທາງນີ້ມັນບໍ່ແມ່ນກະສັດ ມັນບໍ່ເຄີຍມີຂອງນຳ ຊັ້ນກໍລູບລົງເອົາຕົວະ. ກົ້ມຂອງໂກະລົງ ທາງນີ້ກໍຈັບໂຈງກະເບນໄດ້ ປ້າຍໃສ່ຄໍ ກັບຫົວໄວ້ຈັ່ງຊີ້ ຖູຢູ່ວ່າຊັ້ນ. ວ່າໄປໄກແລ້ວວ່າຊັ້ນ ທາງນີ້ກໍໃສ່ໃຫ້ໝູ່ເຕະມັ້ງ ຕີມັ້ງ ຕົບປາກມັ້ງ ຖົ່ມນ້ຳລາຍໃສ່ມັ້ງ ຖືບມັ້ງ ມີເບິດນັ້ນແຫຼ້ວ. ເລື່ອງນີ້ກໍເລີຍຫາຍງຽບໄປນານ ເພາະເຂົາແພ້. ຈັ່ງຊັ້ນແຫຼະ ຈັ່ງເວົ້າຕົວຢ່າງໃຫ້ຟັງວ່າ ຕັ້ງແຕ່ເລື່ອງທຳມະແທ້ໆ ກໍຍັງມີຈັ່ງຊີ້ເຮັດໄດ້. ແຕ່ວ່າພວກເຮົາມັນຖືກລັງແກດູຫຼາຍ ເຮົາເລີຍແຂງແກ່ງເນາະ. ສູ້ຄວາມສາມັກຄີບໍ່ໄດ້ເດີ. ຄວາມສາມັກຄີ ສາມັກຄີ ຄືຕົກລົງໂດຍວາງແຜນກັນໄປແລ້ວ ວ່າໃຫ້ຜູ້ນີ້ໄປເປັນໄສ້ເສິກ ຜູ້ນີ້ຕ້ອງເສຍສະຫຼະ ແມ່ນຕາຍກໍຕ້ອງເສຍສະຫຼະ ຈັກວ່ານີ້ ຜູ້ພະໂມກຄັນລານີ້ ຕ້ອງຖືກທຸບຕີ ຫຍັງຫຼາຍຢ່າງຫັ້ນແຫຼະ ທີ່ວ່າເປັນ ທີ່ຢ່າງອະທິບາຍມານັ້ນນະ ນັ້ນແຫຼະ ແບບນັ້ນ ມັນຕ້ອງມີເປັນທຳມະດາ. ແຕ່ວ່າການທີ່ຊະນະສົງຄາມ ຫຍັງກໍໄດ້ ບໍ່ມີກົດໝາຍ ບໍ່ຄວບຄຸມໄດ້. ຖ້າມັນເວົ້າຍາກຫຼາຍ ກໍຕ້ອງໃຊ້ແບບນີ້ ຢາກວ່າ ນັ້ນແຫຼະ ເປັນແບບນັ້ນ. ຄວາມຈິງກໍເປັນແບບນັ້ນ ຄືຄົນເຮົານັ້ນແຫຼະ ຖ້າເວົ້າກັນບໍ່ຮູ້ເລື່ອງ ຂ້າກັນຕາຍ ແລ້ວກໍຈັ່ງຈົບກັນໄດ້ ເຂົ້າໃຈບໍ່ລະ? ສົມມຸດວ່າເຮົາ ຄືຣັດເຊຍລົບກັນກັບຢູເຄຣນ ມັນເວົ້າຍາກຫຼາຍ ມີນິວເຄລຍສະຢ່າງ ມຶງຊິໄປສົນແມ່ງຫຍັງ ສົນທິສັນຍາ ຍິງແມ່ງໂລດລະເນາະ. ຂ້າຕາຍແມ່ງເບິດຫັ້ນ ກໍເອົາເບິດຫັ້ນປະເທດຕົວະ ມັນເປັນເລື່ອງທະວິພາຄີແໝເນາະ. ຈັ່ງຊັ້ນແລ້ວ ປານນັ້ນວ່າມີເມດຕາເນາະ ເມດຕາຕົວເຮົາ ຖ້າຢູ່ຕໍ່ໄປມຶງຊິສ້າງບາບໄດ້ຫຼາຍຂຶ້ນ ກູກໍຕ້ອງເມດຕາມຶງສາກ່ອນ ຢາກວ່າ ບໍ່ໃຫ້ມຶງມີຊີວິດຢູ່ ມຶງຈັ່ງຊິບໍ່ໄດ້ສ້າງບາບສ້າງກຳຫຼາຍຂຶ້ນ. ນີ້ກໍຖືກອັນໜຶ່ງເດີ ຈະບອກໃຫ້. ຄືຈັ່ງເພາະຫຍັງພໍ່ແມ່ຄູບາອາຈານຈັ່ງໄລ່ພະອອກຈາກວັດ? ເພາະວ່າບໍ່ທຳຕາມກົດລະບຽບ ເພາະວ່າບໍ່ທຳຕາມທຳ. ກົດລະບຽບກໍຄືພະວິໄນ ທຳກໍຄືບໍ່ຝຶກຫັດປະຕິບັດຕົນເອງ ຄອຍເອົາຜິດເອົາຖືກ ຫຼືຄອຍຈັບຜິດແຕ່ຜູ້ອື່ນ. ເພິ່ນກໍເລີຍເມດຕາໂດຍການໄລ່ອອກໜີຊະ ມັນຈັ່ງບໍ່ບາບເພີ່ມຂຶ້ນ ຢາກວ່າລະ ຈັ່ງຊັ້ນແຫຼະເວີຍ. ນີ້ກໍອີກອັນໜຶ່ງເດີ ນັ້ນແຫຼະ ຫຼາຍໆຢ່າງທີ່ນຳມາເປັນຄະຕິເຕືອນໃຈພວກເຮົາ ໃຫ້ພວກເຮົາ ອີ່ຫຍັງກໍຊ່າງ ສູ້ຄວາມສະໝັກສະໝານສາມັກຄີບໍ່ໄດ້. ຟັງຄວາມຄົນຜູ້ດຽວ ຄືມະໂຫສົດນີ້ ເພິ່ນເປັນຜູ້ວາງແຜນທັງເບິດເດ້. ຖ້າຫຼາຍຄວາມຫຼາຍ ງໍແງຜິດກັນເອົາເອງເນາະ. ແລະທີ່ສຳຄັນຄືສັດຈະ ຄວາມຈິງ. ຖ້າຄົນທີ່ເວົ້າຄວາມຈິງ ຖືສັດຈະ ຖືຄວາມຈິງຢູ່ແລ້ວ ມັນບໍ່ໄດ້ເວົ້າຄຳໃໝ່ ຊະນະທຸກສິ່ງ. ຈັກວ່າລະ ແມ້ຂະໜາດວ່າ ເວລາຄັບຂັນ ແລະອັບຈົນ ສັດຈະນີ້ຊ່ວຍໄດ້. ນາງເຂມາສະໄໝໜຶ່ງ ເຂົາຊິປະຫານ ຖາມວ່າລາວຊິໄອຫຼືຈາມກໍຊ່າງ ພຸດທັງສະລະນັງຄັດສາມິໂລດ ໄອຂຶ້ນ ຈາມກໍທຳມັງສະລະນັງຄັດສາມິ ສັງຄັງສະລະນັງຄັດສາມິໂລດ. ຫາລາງຄົນ ຫາລາງເທື່ອລາວກໍ ນະໂມພຸດທັດສະ ນະໂມທຳມັດສະ ນະໂມສັງຄັດສະ ໄອຈາມກໍຊ່າງ. ເປັນທີ່ລັງກຽດຂອງເມືອງນັ້ນ ເມືອງ ເຂົາບໍ່ໄດ້ນັບຖືພຸດທະເຈົ້າສະໄໝນັ້ນ ກໍເລີຍຫາວິທີວ່າລາວເປັນປອບ ເປັນຫຍັງກໍວ່າໄປ ເປັນແນວບໍ່ດີນັ້ນແຫຼະ ຫາວິທີຊິຂ້າລາວ. ນີ້ເປັນການຍຸຍົງຈາກພວກເດຍລະຖີ ພວກຄວາມເຫັນບໍ່ຕົງກັນ ແຕ່ວ່າຊິກຳຈັດຖິ້ມ ຢາກບໍ່ລະ? ຄົນຜູ້ນີ້ຕໍ່ໄປນີ້ ຊິເຮັດໃຫ້ເຮົາເສື່ອມເສຍລາບສັກກາລະກັບພະລາຊາເດ້ນີ້ນະ ໄດ້ໄປຍຸຍົງສົ່ງເສີມພະລາຊາ ລາວຈັບມາປະຫານເອງ. ຈັບມາປະຫານ ກໍພວກພາມພວກນັ້ນແຫຼະ ເປັນຜູ້ຕັດສິນເອງ ພວກພາມພວກນັ້ນແຫຼະ ວ່າຢາກໃຫ້ເຂົາຖືເຈົ້າຂອງເອງນັ້ນແຫຼະ ຢາກໃຫ້ເຂົາມາເຂົ້າຟັງເຈົ້າຂອງ ນັບຖື ເຄົາລົບນັບຖືເຈົ້າຂອງ. ກໍເລີຍວ່າ ກໍເລີຍແຈ້ງແກ່ໝູ່ປະຊາຊົນຫຼາຍໆ ກໍມາຫຸ້ມເບິ່ງຢູ່ຫັ້ນແຫຼະ ພະລາຊາກໍເບິ່ງຢູ່ໃນການປະຫານ. ຜູ້ໃດຖືສະມະນະໂຄດົມນີ້ ຖືວ່າເປັນກາລະກັນນີ ຈັກວ່າລະ ກາລະກິນີ ເຮັດໃຫ້ບ້ານເມືອງລົ້ມຈົມ ເຮັດໃຫ້ນັ້ນນີ້ມີເບິດລະ ເພາະວ່າມະຫາສະມະນະໂຄດົມມີມົນກັບໃຈ ຖ້າເວົ້າພາສາເຮົາວ່າມີຄາຖາໝາກິນຄວາມຄຶດ. ພວກໝາກິນຄວາມຄຶດ ມັນຊິວ່າຈັ່ງຊີ້ຢູ່ແລ້ວ ແມ່ນບໍ່ລະ? ຈັ່ງຊັ້ນແຫຼະ ແຕ່ພາສາເຮົາໃຫ້ເຂົ້າໃຈງ່າຍຊື່ ພວກກາລະກັນນີ ພາສານັ້ນ ມົນກັບໃຈ ຄືເຂົາຫາເລື່ອງນັ້ນແຫຼະ. ໄປ ພາມກໍເລີຍເວົ້າວ່າ ພະພຸດ ພະທຳ ພະສົງບໍ່ມີຈິງ ທຳມັງ ສັງຄັງ ສະລະນັງ ຄັດສາມິ ບໍ່ອາດສາມາດຊ່ອຍຜູ້ໃດໄດ້. ຖ້າເຈົ້າເວົ້າຈັ່ງຊີ້ ເຈົ້າຊິຖືກງົດເວັ້ນຈາກການປະຫານ. ລາວກໍເວົ້າສວນເລີຍ ພຸດທັງ ທຳມັງ ສັງຄັງ ສະລະນັງ ຄັດສາມິ ນະໂມພຸດທັດສະ ນະໂມທຳມັດສະ ນະໂມສັງຄັດສະ ລາວກໍເວົ້າຢູ່ຈັ່ງຊີ້. ກໍເລີຍວ່າ ບັດນີ້ເລີຍວ່າ ຂໍໃຫ້ພະລາຊາ ຈຶ່ງເປັນຜູ້ມີວາຈາສັດ ຂໍໃຫ້ພະລາຊາເປັນຜູ້ສອບສວນເອງ ເວົ້າເອົາເອງ. ພະລາຊາມັນກໍເຊື່ອຢູ່ແລ້ວແມ່ນບໍ່ລະ? ບອກວ່າ ນາງກາລະກັນນີ ຖ້າມຶງບໍ່ເວົ້າວ່າ ພຸດທຳສົງບໍ່ມີຈິງ, ບໍ່ອາດສາມາດຊ່ວຍເຫຼືອຜູ້ໃດໄດ້. ກູຊິໃຫ້ອະໄພຍະໂທດກັບຊີວິດກັບມຶງ. ພຸດທຳສົງມີຈິງ, ພຸດທຳສົງຊ່ອຍໄດ້. ພຸດທຳສົງເປັນສິ່ງທີ່ເໜືອສິ່ງທັງປວງ. ຂ້າພະເຈົ້າຂໍເຖິງພະພຸດ ພະທຳ ພະສົງວ່າເປັນທີ່ເພິ່ງ. ນີ້ເວົ້າຈັ່ງຊັ້ນ ພະລາຊາໂມໂຫຕິ ປະຫານມັນນະ. ນັ້ນກໍຟັນເລີຍ ເງື້ອງດາບຂຶ້ນຟັນຄໍນັ້ນແຫຼະ. ດາບມັນໂຄ້ງຕິ ຈັກວ່າຊິໄປຮອດຄໍກຶກ ມັນກໍໂຄ້ງແງບອ້ອມ ເອົາຫອກມາແທງ ມັນກໍຫັກອອກ ບໍ່ທັນໄດ້ເຖິງໂຕລາວຊ້ຳ. ຕອນນັ້ນລາວເຮັດຈັ່ງໃດ? ລາວນຶກເຖິງໜ້າພະພຸດທະເຈົ້າ ຈະເອີ້ນວ່າຊົງຊານກໍໄດ້. ຊົງຊານໂດຍອາໄສພາບນິມິດຂອງພຸດທະເຈົ້າ ທີ່ມັນເປັນພາບຈຳຂອງລາວເອງນັ້ນແຫຼະ. ຫອກກໍຫັກ ດາບກໍໂຄ້ງ ທະນູກໍສາຍຂາດ ນັ້ນແຫຼະ ນັ້ນແຫຼະ ພຸດທັງ ທຳມັງ ສັງຄັງ ສະນັງ ຄັດສາມິ ນະ ຈັ່ງຊັ້ນ. ມີຢູ່ສອງຄຳນີ້ແຫຼະ ໄອຈາມກໍວ່າ ພຸດທັງ ສະນັງ ຄັດສາມິ ຮັດເຊີຍນັ້ນແຫຼະ ທຳມັງ ສະນັງ ຄັດສາມິ ສັງຄັງ ສະນັງ ຄັດສາມິ ອັນເດີ ນະໂມ ແລ້ວກໍມັນຈາມທີ່ວ່າ ນະໂມ ແລ້ວກໍພຸດທັດສະທີຫຼັງ ນະໂມທຳມັດສະ ນະໂມສັງຄັດສະ ເວົ້າຢູ່ຈັ່ງຊີ້. ນັ້ນແຫຼະ ຈັ່ງວ່າໄອຫຼືຈາມ ນຶກເຖິງແຕ່ຄຸນພະລັດຕະນະໄຕ ລອດພົ້ນໄດ້ຈາກພວກນັ້ນແຫຼະ. ແທນທີ່ໝູ່ພາມມັນຊິໄດ້ຄວາມດີຄວາມຊອບ ພະລາຊາກໍເກີດຄວາມອັດສະຈັນ ບໍ່ປະຫານ ກໍເລີຍວ່າ ຂະໜາດດາບມັນບໍ່ມີຫົວໃຈ ດາບນັ້ນບໍ່ມີຈິດ ທະນູນັ້ນກໍບໍ່ມີຈິດ ມັນກໍຍັງສາຍຂາດ ຫອກນັ້ນກໍບໍ່ມີຈິດ. ເຮົາເປັນຜູ້ມີຈິດ ເປັນຜູ້ມີຄວາມຄິດແທ້ໆ ທຳກຳໃຫຍ່ເສຍແລ້ວນັ້ນ ມິດສາທິດຖິກໍເກີດກາຍເປັນສຳມາທິດຖິ. ຈຳເປັນເຮົາຕ້ອງຖາມ ກໍເລີຍເຂົ້າມາຂໍໂທດ ພະລາຊາກົ້ມກາບຍິງຜູ້ນີ້ເອງເດ້ ນາງເຂມານີ້ເອງ ກົ້ມກາບ ວ່າເຮົາໄດ້ທຳກຳຫຍາບຊ້າເລວຊາມ ຕ້ອງກາຍຍິງອັນຜູ້ມີທີ່ເພິ່ງປະເສີດສຸດໆ ຈຳເຮົາຕ້ອງຖາມວ່າທ່ານມີສິ່ງໃດດີເລີດປະເສີດແທ້? ຫອກດາບ ແລະ ຫຼາວແຫຼມ ຕະຫຼອດທັງທະນູກໍຍັງສາຍຂາດ ບໍ່ອາດທຳລາຍນາງໄດ້. ໃຫ້ແຈ້ງຖະແຫຼງໄຂໃຫ້ຟັງແດ່ ຫັ້ນນາ. ກໍເລີຍປ່ອຍອອກມາແລ້ວ. ອັນນີ້ກໍເລີຍວ່າ ຖ້າຢາກຮູ້ອານຸພາບແຫ່ງພຸດທຳສົງ ຜູ້ຂ້າຊິສະແດງ ໃຫ້ຈັດພິທີໂຕະຂຶ້ນ. ກໍເລີຍວ່າໃຫ້ນັ່ງແທ່ນຂອງພະລາຊາເລີຍ ຂຶ້ນສະແດງທຳ. ພະລາຊາເລີຍລົງມາທຳການພະນົມມືຢູ່ທາງລ່າງພີ້ເດ້. ເພິ່ນກໍສະແດງທຳ ສະແດງໂດຍພຸດທະຄຸນ ທຳມະຄຸນ ສັງຄະຄຸນ ວ່າພຸດທະເຈົ້າເປັນພຸດທະສະດູຊອບໂດຍພະອົງເອງ, ພະອົງນັ້ນບຳເພັນບາລະມີມາຊ້ານານ ເປັນຜູ້ຮູ້ໂພທິຍານ. ເພິ່ນກໍໄລ່ໄປ ໄລ່ໄປ ໄລ່ໄປ ພະລາຊາດວງຕາເຫັນທຳ ບັນລຸໂສດາບັນ ຮຽກວ່າລະ ປະຊາຊົນຊາວເມືອງກໍບັນລຸນຳບັກຫຼາຍເດ້ບາດນີ້. ພວກປຸໂລຫິດຕາຈານທັງຫຼາຍນັ້ນຖືກຕີນເຂົາຕີ, ພວກບໍ່ບັນລຸ ແຕ່ວ່າພວກເຂົ້າໃຈທຳນັ້ນນະ ມັນຍັງມີຄວາມໂມໂຫຢູ່. ພວກບັນລຸໂສດາບັນບັກຫຼາຍໆນັ້ນ ບໍ່ຂ້າຄົນດອກ. ພວກບໍ່ບັນລຸທີ່ມັນນຳເອົາ ຮູ້ຈັກບໍ່ລະ ມັນຍັງມີຢູ່. ໂຫ ອານຸພາບພະພຸດທຳສົງມີມາກມາຍຂະໜາດນີ້. ພວກປຸໂລຫິດທັງຫຼາຍເຫຼົ່ານີ້ນະ ມັນກັ້ນໄວ້ ຈັກບໍ່ ກັ້ນໄວ້ ຄືມັນກໍມີຫຼາຍຊ່ວງຫຼາຍຕອນທີ່ວ່າ ກະສັດນີ້ໄດ້ຍິນຊື່ສຽງຂອງພະພຸດທະໂຄດົມຢູ່, ໄດ້ຍິນຊື່ສຽງຂອງອານຸພາບຂອງພະສົງ ຄືພະໂມກຄັນລາສາລີບຸດຢູ່ ຢາກໄປ, ແຕ່ວ່າປຸໂລຫິດຫາວິທີກັ້ນໄວ້ຫຼາຍຢ່າງ ເຂົ້າໃຈບໍ່ລະ? ນັ້ນແຫຼະ ພວກປະຊາຊົນທັງຫຼາຍໄດ້ດວງຕາເຫັນທຳທີ່ເຂົ້າໃຈຖືກຕ້ອງແລ້ວ, ພວກບັນລຸໂສດາໄປກໍບັນລຸໄປ. ນາງອັນນີ້ໄດ້ສະແດງທຳ, ນາງເຂມານີ້ສະແດງທຳ ຄືເອົາທຳພຸດທະເຈົ້າມາສະແດງນັ້ນເອງ. ຖ້າວ່າພວກເຮົາກໍເລີຍວ່າສວດມົນກໍວ່າໄດ້ ເຈົ້າລະ ຄືການສະແດງຄຳສອນພຸດທະເຈົ້ານັ້ນເອງ. ພວກນີ້ໂກດ ມີຄວາມໂກດແຄ້ນວ່າເຮົາຖືກປິດກັ້ນບັງແສງສະຫວ່າງມານານ, ເຮັດໃຫ້ເຮົາມືດມິດ ແລະ ຕາບອດມານານແລ້ວ. ເຮົາໄດ້ທຳກຳຫຍາບຊ້າຕາມພວກນີ້ທັງຫຼາຍ, ມີການບູຊາໂດຍການຂ້າແພະ ຂ້າແກະ ຂ້າສັດອັນເປັນເຄື່ອງບູຊາ, ລາບສັກກາລະທັງຫຼາຍກໍເກີດແກ່ພວກເຂົາ. ບາງພວກກໍຕົວະວ່າເອົາເງິນເທົ່ານັ້ນ ເອົາເງິນເທົ່ານີ້ ເທົ່ານັ້ນ ກະຫາປະນະ. ພວກເຮົາໄດ້ເສຍຊັບສິນໂດຍເປົ່າປະໂຫຍດ, ແຖມຊ້ຳເປັນໂທດ. ເພາະວ່າໄດ້ຂ້າສັດຈັດນັ້ນນີ້, ພວກຂ້າໝູມັ້ງ ຂ້າໄກ່ມັ້ງ ເຫັນບໍ່ລະ? ເຂົາກໍ ນຳຖືບພວກພາມເຈັດແປດຄົນນັ້ນລຽບຮ້ອຍ ຕາຍ. ນັ້ນແຫຼະ ນັ້ນແຫຼະ ເຂົາຈັ່ງໄປນິມົນພະພຸດທະເຈົ້າມາເມືອງນີ້ ຈັກວ່າລະ. ນີ້ຄືອີກຕົວຢ່າງໜຶ່ງເດີ. ຄືຈັ່ງເຮົາວ່າຄົນຮູ້ທຳເຫັນທຳນັ້ນ ບໍ່ແມ່ນແຕ່ຊິໄປເອົາແຕ່ປ່ອຍວາງຢ່າງດຽວ ຮູ້ຈັກບໍ່? ຢ່າປ່ອຍປະລະເລີຍຈາກສິ່ງທີ່ເຂົາມາລົບກວນແໝ. ກໍຄືເວົ້າໃຫ້ຟັງຢູ່ ເປັນຫຍັງພະພຸດທະເຈົ້າຈຶ່ງອະນຸຍາດໃຫ້ພະໂມກຄັນລາໄປປາບພະຍານາກ ນັນໂທປະນັນທະນາຄະລາດ? ໝ່ອງພຸດທະເຈົ້ານັ່ງກະເຈດີ ຫຼວງປູ່ສີມະຫາວິໂລເຮັດໄວ້ນັ້ນເດ້. ອັນນັ້ນແຫຼະ ຢູ່ຫັ້ນແຫຼະ ທະເລເດ້ແຖວນັ້ນນະ ເມືອງອັນທຸ່ງກຸລາຮ້ອງໄຫ້ນັ້ນ ຈັກບໍ່ລະ? ມັນເປັນທະເລສາບນ້ຳຈືດ ມັນບໍ່ໄດ້ອັນນັ້ນນີ້ດອກ ກໍບໍ່ປານ ມັນກໍໃຫຍ່ຢູ່ນັ້ນແຫຼະ ມັນເປັນຂອງເກົ່າແຫຼະ. ຄືວ່າຊິເດີນທາງໄປຢ້ຽມພະເລວະຕະ ພະເລວະຕະນ້ອງຊາຍຂອງພະສາລີບຸດ. ບາດນີ້ພະຍານາກມັນບັງເງົາບັກໃຫຍ່ເວີຂຶ້ນໄວ້ ໝູ່ພິກສຸທີ່ບໍ່ມີລິດມີເດດຫຍັງກໍເຂົ້າໃຈວ່າມັນເປັນຮົ່ມໄມ້ ໂອ້ ຮົ່ມໄມ້ໃຫຍ່ ຈັ່ງຊັ້ນຊີ້ນະ. ພຸດທະເຈົ້າຮູ້ແລ້ວ ແລ້ວມັນກໍປະກາດຕົນເອງມາແຜ່ພັງພານອອກ ເປັນຫົວບັກໃຫຍ່. ພຸດທະເຈົ້າກໍເລີຍວ່າ ພິຈາລະນາເບິ່ງແລ້ວ ສົງອົງໃດນໍຊິປາບໄດ້ ໃນວະສີ ຄວາມຄ່ອງແຄ້ວ ມັນກໍເກັ່ງພໍມັນເດ້ ນາກອັນນັນໂທນັ້ນກໍດີ ມັນກໍເກັ່ງພໍມັນຢູ່. ພຸດທະເຈົ້າເລີຍວ່າ ຜູ້ອື່ນເຮັດບໍ່ໄດ້ ຍ່ອມແກ່ຄວາມພ່າຍແພ້ແດ່ລິດ ແຕ່ວ່າພະໂມກຄັນລາເຮັດໄດ້ ເລີຍເອົາພະໂມກຄັນລາໄປຈັດການນະ. ແລ້ວພະໂມກຄັນລາເປັນຜູ້ປາບໄດ້ ທີ່ວ່າມັນມາໃນລິ້ນໄລ່ຟັນ ມັນອ້າປາກຂຶ້ນ ຖ້າມາເຖິງໄລ່ຟັນມັນຄືກູຊິງັບລົງວ່າຊັ້ນ. ມັນຮູ້ຕິວ່າເພິ່ນນະ ອັນເອົາອັນ ຄືໄມ້ຄັນລາວນີ້ຄ້ຳພຸ້ນຄ້ຳພີ້ ມັນງັບລົງ ມັນກະຄາໝ່ອງນີ້ກັນ ຈັກບາດນີ້ ກຶກລົງນີ້ ມັນກະຄາຫັ້ນຕົວະ ກໍຮ້ອງຕາຍເຈັບປວດຕົວະບາດນີ້ ທໍລະມານໃຫ້ສິ້ນຍົດສິ້ນລິດກໍວ່າໄປ ສິ້ນຍົດແລ້ວກໍສິ້ນລິດຫັ້ນຕົວະ ຄືເລີຍເກີດກາຍເປັນນາກສຳມາທິດຖິໄປ ແລ້ວຈັ່ງຊັ້ນລະ ວ່າເພິ່ນບໍ່ເມດຕາບໍ? ເມດຕາຢູ່ເດ້ ເປັນຫຍັງຄືຂ້າ ເຂົ້າໃຈບໍ່ລະ? ຂ້າໃຈ ອັນສຳລັບພວກນາກຫັ້ນນະ ມັນບໍ່ຕາຍດອກ. ສິ້ນຍົດແລ້ວກໍສິ້ນລິດ ສິ້ນລິດພ້ອມ ຈັ່ງມອບຍົດຄືນໃຫ້ໃໝ່ ຈັກວ່າລະ ພຸດທະເຈົ້າວ່າ ແຄ່ວ່າອັນ ຈົ່ງເສື່ອມໄປເສຍຈາກລິດ ແຕ່ວ່າເພິ່ນບໍ່ໄດ້ວ່າຊື່ໆ ເພິ່ນໃຫ້ຜູ້ນີ້ປາບ ເພາະວ່າເປັນຄູ່ທໍລະມານກັນ ເລີຍໃຫ້ພະໂມກຄັນລາໄດ້ເປັນຄູ່ທໍລະມານ. ທີ່ຈິງພະອະລະຫັນລຸ້ນນັ້ນບໍ່ມີແພ້ກັນແລ້ວກັນ ແຕ່ວ່າເປັນຄູ່ທໍລະມານ ມັນຊິເຮັດກັນຢ່າງໂຫດຫ້ຽມຕໍ່ຄູ່ທໍລະມານ ແມ່ນບໍ່ລະ? ເໝືອນຈະຂ້າກັນ. ຄືພະໂມກຄັນລານີ້ເຮັດຄືຊິຂ້ານີ້ເດ້ ແຕ່ວ່າເພິ່ນບໍ່ເຮັດພໍໃຫ້ຂ້າດອກ. ເຂົ້າໄປຢູ່ໃນທ້ອງມັນ ເຂົ້າໄປຮູດັງມັນນີ້ມັນ ໃຫ້ມັນໄອມັນຈາມມັນນີ້ນັ້ນ. ຕອນແຕ່ງແປງເປັນນາກເໝືອນກັນ ໃສ່ກັນ ແຕ່ເພິ່ນເຮັດເປັນໂຕໃຫຍ່ກວ່າ. ມຶງບັງຄວັນມາໄຟມາ ສອງເທົ່າ ກູສອງເທົ່າ ເຮັດຫຍັງສູ້ບໍ່ໄດ້ຈັກຢ່າງ. ເຮັດເປັນງູມາ ກູເປັນນົກອິນຊີນະ ຈິກກິນ ສີກທ້ອງເນື້ອໜັງກິນ ກິນເປລວມັນໃຫ້ເບິ່ງຊັ້ນ ຟື້ນຂຶ້ນມາໃໝ່ ຈັກວ່າມັນບໍ່ຕາຍເນາະ. ນັ້ນແຫຼະ ຈັ່ງຫາວິທີເຮັດຈັ່ງໃດຊິຢຸດຫົວໃຈໂຕນີ້ໄດ້ນະ. ແລະເປັນຫຍັງ ເຮົາກໍນຳມາເປັນຕົວຢ່າງຕະ ເຮົາບໍ່ວ່າແມ່ງເດ້ ກູຂ້າແມ່ງໂລດເດ້ກູ. ຖືເອົາແບບອັນສັນຕະຕິອາມາດເດ້ເນາະ ຕາສິນ. ໂອ້ຍ ຂ້າຄົນເປັນແສນຍັງບັນລຸອະລະຫັນຢູ່ ພໍຂ້າ ຂ້າແມ່ງໂລດເດ້. ນັ້ນແຫຼະ ແລ້ວຄົນປະຕິບັດທຳບໍ່ແມ່ນວ່າຊິອ່ອນແອແບບນັ້ນເດ້. ບໍ່ແມ່ນວ່າ ໂອ້ຍ ຢ້ານແຕ່ເຂົາບໍ່ວ່າດີ, ໂອ້ຍ ຢ້ານແຕ່ຜິດເຂົາ. ຄົນພານ ຫຼື ມິດສາທິດຖິທັງຫຼາຍນັ້ນນະ ບໍ່ໄດ້ຄຳນຶງເຖິງຄຳເວົ້າໜ້າ ແລະ ຄຳເວົ້າຫຼັງ, ຫາສັດຈະບໍ່ໄດ້ດອກ. ຄົນພວກນັ້ນນະ ບໍ່ຕ່າງຈາກສັດເດຍລະສານປະເພດຍຸງ. ຖ້າຊິພູດເຖິງບາບນັ້ນນະ ມັນບໍ່ຂໍສະເກັດໄຟຜົງໃສ່ຊ້ຳນາ ຫຼືຮອດຊິບໍ່ມີເສຍເລີຍພຸ້ນລະ. ຈັກວ່າລະ ມິດສາທິດຖິນີ້ໂທດຮ້າຍແຮງຍິ່ງກວ່າອະນັນຕະລິຍະກຳ. ເຂົ້າໃຈບໍ່? ມິດສາທິດຖິ ກໍສາມາດທຳອະນັດຕິກຳໄດ້ຢູ່ແລ້ວ. ເພິ່ນເອີ້ນວ່າມິດສາທິດຖິ ນີ້ຄວາມເຫັນຜິດອັນຈາກຄວາມເປັນຈິງນີ້ ໂທດຮ້າຍແຮງເດ້. ພວກມິດສານັ້ນເດ້ ຈັ່ງຂ້າພໍ່ຂ້າແມ່ ຂ້າພະອະລະຫັນ ຂ້າພະພຸດທະເຈົ້າໄດ້ ຈັ່ງທຳລາຍຍຸຍົງໝູ່ສົງໃຫ້ແຕກແຍກໄດ້ ມິດສາທິດຖິເດ້. ລວມແລ້ວອັນພວກຂ້າພໍ່ຂ້າແມ່ນັ້ນ ມັນກໍລວມຢູ່ໃນມິດສາແມ່ນບໍ່? ບໍ່ທຳມະດາເດ້. ນັ້ນແຫຼະ ບໍ່ຊັ້ນຊິວ່າເລວກວ່າສັດບໍ? ຈັກຊິທຽບວ່າຈັ່ງໃດ? ແຕ່ວ່າເລວກວ່າໝາຈັ່ງຊີ້ ໝາມັນກໍບໍ່ເຮັດອີ່ຫຍັງຄົນໄດ້ຄັກປານໃດດອກ ຖ້າມັນກຳລັງໃຫຍ່ເໝືອນກັນເນາະ. ມັນເຮັດສ່ຳໜຶ່ງມັນກໍໜີດອກ ແຕ່ວ່າຄົນມັນຂ້າຄົນໄດ້ຫຼາຍເນາະ ຈັ່ງຊັ້ນຕົວະ. ມັນທຳມະດາເດ້ ອັນແນວຈັ່ງຊີ້ ເຮົາຊິເຂົ້າໃຈໄດ້ເດີ. ຄືກັນນະ ສະໄໝຊາດນັ້ນທີ່ເປັນຫຍັງ ເພິ່ນເປັນຫຍັງຄືຂ້ານ້ອງຊາຍເພິ່ນ ແລ້ວເອົາເມຍ ແມ່ນບໍ່ລະ? ໂຕເລິກກວ່ານັ້ນມັນມີເດ້. ຖ້າຊາວບ້ານເຮົາເຫັນ ເລວຊາມ ອ້າຍຂ້າເອົາເມຍນ້ອງ ແມ່ນບໍ່? ແຕ່ວ່າໂຕເລິກມີຍິ່ງກວ່ານັ້ນອີກບາດນີ້. ຖ້າປ່ອຍໃຫ້ຜູ້ນີ້ເປັນຜູ້ນຳເມຍ ໝາຍເຖິງນາງພິມພາຕະກີ້ກໍເປັນເມຍເທວະທັດ ຜູ້ນີ້ເປັນອ້າຍ. ພໍ່ແມ່ຕາຍແລ້ວກໍແບ່ງປັນໄຮ່ນາກັນ. ບາດນີ້ພິມພາກໍມີ ລືມຊື່ແລ້ວ ນາງພິມພາກໍມີ ເທວະທັດກໍມີ ຕະກີ້ ນາເຂົາສອງທົ່ງມັນເລີຍຫຼາຍ. ແຕ່ວ່າຜູ້ນີ້ມີຜູ້ດຽວ ນາທົ່ງດຽວ ເຮັດຜູ້ດຽວ ເລີຍບໍ່ໄດ້ແຊວເຂົາ. ເຂົາເລີຍມີມາກຂຶ້ນ ມາກຂຶ້ນ ແລ້ວກໍຫາວິທີກົນໂກງກົນໄກຫຼາຍອັນຫຼາຍຢ່າງ ດ້ວຍມິດສາທິດຖິ ຫາວິທີກົນໂກງທາງເຂົ້າແດ່ ກົນໂກງທາງຄວາມເຊື່ອແດ່ ຈັກບໍ່ລະ? ຖ້າຢາກລ່ຳຢາກລວຍ ໂອ້ຍ ຂ້ອຍບູຊາເທວະດາຢູ່ຫັ້ນຢູ່ນີ້ເດີ ຈັ່ງຊີ້ນາ. ກົນໂກງມັນນັ້ນນະ ຖ້າຢາກໄດ້ເຂົ້າຫຼາຍ ຢາກໄດ້ໜີ້ຫຼາຍ ຫຼາຍ ໃຫ້ພວກເຈົ້າເຮັດຈັ່ງຊັ້ນຈັ່ງຊີ້ເດີວະ ເອົາເຄື່ອງບູຊາມາ ຂ້ອຍຊິພາເຮັດ ຈັ່ງຊີ້ນາ. ກໍເລີຍລ່ຳລວຍຂຶ້ນ ກໍເລີຍ ໂພທິສັດເຮົາກໍເລີຍຮູ້ສຶກວ່າບໍ່ໄດ້ ຄົນພວກນີ້ເຫັນຜິດຈາກຄວາມເປັນຈິງເສຍແລ້ວ ຈຳເຮົາຕ້ອງຂ້າ ຈັກວ່າລະ. ມື້ໜຶ່ງກໍຫາໄດ້ຊ່ອງທາງ ແລ້ວກໍເອົາຫີນທຸ້ມຕາຍຊ້ຳ ຫີນທຸ້ມຕາຍ ແລ້ວກໍເອົານ້ອງເມຍ ແລ້ວມາເປັນເມຍ ກໍນາງພິມພານັ້ນແຫຼະ. ນີ້ຄືໂຕເລິກກວ່ານັ້ນ ເຂົ້າໃຈບໍ່ນີ້? ຄົນທີ່ບໍ່ແມ່ນອັນພຸດທະວິໄສນັ້ນ ບໍ່ເຂົ້າໃຈດອກ ແນວຈັ່ງຊີ້ ມັນຊິເຫັນນອກໆ. ຂ້າຜູ້ນີ້ຕາຍແລ້ວ ກໍເອົານັ້ນແຫຼະມາເປັນເມຍ ແລ້ວກໍພາກັນປັບຄວາມຄິດໃໝ່ຕົວະ ຈັກບໍ່ລະ? ປ່ຽນຄວາມຄິດຈາກຕຳບົນນັ້ນບ້ານນັ້ນ ຄົນທັງຫຼາຍເຫຼົ່ານັ້ນກໍເລີຍເກີດກາຍເປັນສຳມາທິດຖິ. ພວກນີ້ຕາຍແລ້ວໄປສະຫວັນ ແຕ່ວ່າພຸດທະເຈົ້າເຮົາຕົກນະລົກ ຈັກວ່າຕອນນັ້ນ ຕົກນະລົກເດ້ ຂະໜາດນັ້ນແລ້ວ ຕົກນະລົກແທນຜູ້ອື່ນໄດ້. ແຕ່ວ່າບໍ່ແມ່ນວ່າອັນໄປປ່ຽນໂຕເດ້ ຄວາມໝາຍນັ້ນ ໝາຍເຖິງວ່າທຳກຳອັນນີ້ ແຕ່ຄົນອື່ນສາມາດມີຄວາມເຫັນໄປທາງສະຫວັນ ມີຄວາມເຫັນໄປທາງສຳມາທິດຖິໄດ້ ແຕ່ວ່າຕົວເອງນີ້ຮູ້ຢູ່ ຖ້າກູເຮັດແບບນີ້ ກູຕົກນະລົກແນ່ ກໍເຮັດ. ນັ້ນແຫຼະ ໂຕໃຫຍ່ ໂຕເລິກ ຮູ້ຈັກບໍ່? ຄວາມເລິກລ້ຳ ຄວາມເລິກລ້ຳຂອງເພິ່ນ ນິໄສພະໂພທິສັດ ຫຼື ວິໄສ ຈິດວິນຍານຂອງເພິ່ນເປັນແບບນັ້ນ ເພິ່ນສາມາດທຳເພື່ອຜູ້ອື່ນໄດ້ທຸກຢ່າງ ຮຽກວ່າ ເພື່ອໃຫ້ເກີດປະໂຫຍດໄປທາງທີ່ເປັນສຳມານັ້ນເອງ. ຫຼາຍຢ່າງດອກທີ່ພວກເຮົາບໍ່ເຂົ້າໃຈ ຖ້າເຮົາບໍ່ເວົ້າກໍບໍ່ມີຜູ້ໃດຮູ້ຈັກເດ້ນີ້ເນາະ. ຮູ້ຈັກແຕ່ວ່າອັນ ສະໄໝໜຶ່ງເພິ່ນກໍຂ້າເທວະທັດ ເທວະທັດກໍເລີຍເອົາຫີນມາທຸ້ມເພິ່ນແທນ. ມັນແມ່ນແຄ່ນັ້ນເດ້ ສະເກັດຫີນໄປຟົ້ງໃສ່ ເພິ່ນກໍເລີຍຕີນໂພງ ເປັນໜອງຂຶ້ນ ໜອງຂຶ້ນຫຼັງຕີນນັ້ນແຫຼະ. ດ້ວຍເຫດກຳອັນນັ້ນ ດ້ວຍເຫດກຳອັນນີ້ ອັນໂຕມັນດີເລິກໆນັ້ນ ບໍ່ມີຜູ້ໃດຂຸດຄົ້ນຂອງເພິ່ນມາວ່າແດ່ເນາະ. ກູນີ້ລະຊິຂຸດຄົ້ນ ຢາກກູສູນ. ນີ້ແຫຼະ ຕົວເບື້ອງຫຼັງມັນເລິກກວ່ານັ້ນອີກ. ປ່ຽນຄົນຈາກມິດສາມາເປັນສຳມາໄດ້ ແຕ່ຕົວເອງກັບລົງສູ່ນະລົກ. ຕົກບໍ່ດົນເດ້ລະ ໜ້ອຍໆໜຶ່ງ ພໍຕະປຸມດຽວໜຶ່ງເດ້ລະ ພາສາຊີວິດເລວໆສ່ຳນັ້ນໜຶ່ງ ບໍ່ດົນ. ຈຶ່ງບອກວ່າ ເຮັດໂລດ ພວກຄົນເລວຄົນພານ ມັນຊິສ່ຳໃດດຽວນີ້ ສ່ຳກັນລະກັບສະເກັດໄຟຟົ້ງໃສ່ ແຕ່ວ່າຢ່າງໜັກກໍດີ ມັນກໍຫາຍແລ້ວ. ນີ້ກໍອີກເລື່ອງໜຶ່ງ ພະພຸດທະເຈົ້າເພິ່ນເວົ້າເອົາເອງເດ້ ແມ້ຄັ້ງທີ່ວ່າເປັນຫຍັງເທວະທັດຈັ່ງທຸ້ມຫີນໃສ່ພະອົງ ແລ້ວສະເກັດຫີນຟົ້ງໃສ່ຈົນວ່າຖືກພະໂລຫິດຫໍ ຖືກຫຼັງເທົ້າ ຫຼັງຕີນ ເປັນໜອງຂຶ້ນມາກະໝອງເລີຍເດ້ ແຮງຢູ່. ແລ້ວ ກຳອັນໄມ່ສົມຄວນທີ່ເຮົາຕະຖາຄົດໄດ້ເຄີຍກະທຳໄວ້ ກໍສະໄໝການຊາດໜຶ່ງ ທີ່ເຮົາຕະຖາຄົດໄດ້ສະເຫວີຍຊາດເປັນໂພທິສັດ ກໍເລົ່າໄວ້ນີ້ແຫຼະ ທີ່ເວົ້າມາເມື່ອກີ້ນີ້ ທີ່ເວົ້າໃຫ້ຟັງເມື່ອກີ້ນີ້ແຫຼະ ວ່າເປັນແບບນີ້. ເພິ່ນຍັງບໍ່ເວົ້າຄວາມດີຂອງເພິ່ນເດ້ ຈັກບໍ່ລະ? ເພິ່ນເວົ້າຕັ້ງແຕ່ວ່າ ເພາະໃນຊາດໜຶ່ງເຮົາຕະຖາຄົດໄດ້ຂ້ານ້ອງຊາຍຂອງເຮົາເອງ ແລ້ວກໍນຳເອົານ້ອງເມຍມາເປັນເມຍຂອງຕົວເອງ ກຳອັນນັ້ນແຫຼະຈຶ່ງໃຫ້ຜົນກັບເຮົາຕະຖາຄົດເຊັ່ນນີ້ເດ້. ອັນໂຕເລິກກວ່ານັ້ນຄັນບໍ່ເວົ້າເດ້ ມັນຄືເຂົ້າຂ້າງເຈົ້າຂອງເນາະ. ກໍເພິ່ນບໍ່ເວົ້າ ເຮົາກໍເວົ້າໃຫ້ກໍໄດ້ຕົວະ ຍາກຫຍັງວະເນາະ ເຫັນບໍ່ ຕາສິນ? ກໍເພິ່ນບໍ່ເວົ້າ ເພິ່ນບໍ່ເວົ້າຄວາມດີເຈົ້າຂອງເດ້. ຄົນດີໄມ່ອວດອ້າງຄວາມດີຂອງຕົວເອງ. ຄຸນວິເສດທີ່ມີປິດບັງໄວ້ເບິດ. ພຸ້ນໄປຍົກເອົາຜູ້ນັ້ນ ຍົກເອົາຜູ້ນີ້ ເພິ່ນໄດ້ມາເປັນຕົວຢ່າງແທນ ຈັກບໍ່ລະ? ເໝືອນກັນກັບເວລາເຂົາເຈົ້າຊິວ່າ ດ່າຜູ້ນັ້ນດ່າຜູ້ນີ້ ແຕ່ວ່າຜູ້ນັ້ນບໍ່ເຄີຍເຮັດຜິດ ແຕ່ວ່າຫັ້ນມັນມີຜູ້ເຮັດຜິດຢູ່ຂ້າງໆ. ພາສາບ້ານເຮົາວ່າຕີງົວກະທົບຄາດເນາະ. ຕີຕົງໆໂລດເດ້ ເຮົາບໍ່ຕີເດ້ງົວເນາະ ຕາສິນ. ມັນບໍ່ເຂົ້າໃຈວ່າຄົນມັນໜາ ຈັ່ງຊັ້ນຕົວະ ຕີຕົງໆໂລດ ຕີຫົວມັນໂລດ. ເພິ່ນບໍ່ເວົ້າອັນແນວອັນເປັນຄວາມດີຂອງເພິ່ນເອງ. ແຕ່ໄປເວົ້າຈັ່ງຊັ້ນໃຜຊິເຂົ້າໃຈເນາະ? ແຕ່ເວົ້າດຽວນີ້ໃຜກໍຊິເຂົ້າໃຈຢູ່ບໍ່ດຽວນີ້? ແຕ່ວ່າຄົນທີ່ເຂົ້າໃຈວ່າເພິ່ນເລວ ເຮົາກໍເລີຍຕ້ອງເອົາຫົວລອງໄວ້ສາກ່ອນວ່າບໍ່ແມ່ນເດີ ຄວາມຄິດຂອງເພິ່ນເລິກກວ່ານັ້ນ. ຄວາມເມດຕາ ກະລຸນາ ມຸທິຕາ ອຸເບກຂາ ຈິດເພິ່ນວາງເຂົ້າສູ່ສຸນຍະຕາຢູ່ ແມ່ນບໍ່ລະ? ເພິ່ນເຂົ້າໃຈດີນາ ຄຳວ່າສຸນຍະຕາ ເຂົ້າໃຈດີ ຫາທາງໄດ້. ແຕ່ສະໄໝຄັ້ງທີ່ເພິ່ນເປັນມະໂຫສົດ ເພິ່ນສອນອະນິດຈັງ ທຸກຂັງ ອະນັດຕາໄດ້ ນັ້ນແຫຼະຫົນທາງພະນິບພານ ຢາກຢຽບຍ່າງໄປພະໄຕລັກນະ. ຄືເວົ້າເລື່ອງວ່າລະຫວ່າງປັນຍາກັບຊັບນັ້ນນະ ສິ່ງໃດເປັນເລີດປະເສີດຍິ່ງກວ່າກັນ? ເພິ່ນວ່າປັນຍາມີຄ່າຍິ່ງກວ່າຊັບ ພວກນັ້ນວ່າຊັບມີຄ່າຍິ່ງກວ່າປັນຍາ ແມ່ນບໍ່ລະ? ຂະໜາດລູກເສດຖີເປັນ ເວລາອ້າປາກກິນເຂົ້ານີ້ ນ້ຳລາຍໄຫຼເຫຍື້ອໂຍດ. ຂະໜາດນັ້ນຍັງມີຄົນເອົາມືໄປຕົງໄວ້ ເພາະວ່າມີເງິນຈ້າງ. ຖ້າວ່າມີປັນຍາຍິ່ງກວ່າຊັບ ບຸກຄົນຜູ້ເຊັ່ນນັ້ນບໍ່ອາດສາມາດຫາຊັບໄດ້ເພີ່ມຂຶ້ນອີກ ແລະ ໄມ່ອາດສາມາດຮັກສາຊັບໄວ້ໄດ້. ເພິ່ນກໍແກ້ໄປແກ້ມາຢູ່. ຕົວເຮົາເອງເຂົ້າມາຢູ່ໃນວັງນີ້ ແມ້ກະທັ່ງຢູ່ໃນວັງນີ້ ເຮົາກໍບໍ່ໄດ້ມາດ້ວຍວ່າມີຊັບເດ້ວ່າ ແຕ່ວ່າກໍໃຊ້ປັນຍາແກ້ບັນຫາຕ່າງໆ ແບບນັ້ນແບບນີ້ ເຮົາກໍຍັງມີຊັບມາກຂຶ້ນ. ໄດ້ປົກຄອງບ້ານເມືອງເຖິງ 16 ຕຳບົນພຸ້ນນະ ຈັ່ງຊັ້ນຕົວະ. ບາດນີ້ໄປເວົ້າທຽບໃສ່ພະລາຊາເດ້ ຄິດວ່າຊິຊະນະເພິ່ນໄດ້ເດ້ ຈັກບໍ່ລະ? ຖ້າຢ່າງນັ້ນສະແດງວ່າທ່ານນະມີປັນຍາ. ເພິ່ນມີປັນຍາ ແຕ່ວ່າເປັນຫຍັງຄືມາເປັນຂີ້ຂ້າຂອງມະຫາລາດ ໄອ້ວິເທຫະລາດໄດ້ ເຫັນບໍ່ນີ້? ຊິຫາວິທີເອົາເພິ່ນເດ້ຊັ້ນ. ນັ້ນແຫຼ້ວ ທີ່ເອີ້ນວ່າປັນຍາຍ່ອມເສີມປັນຍາໄດ້ດ້ວຍກັນ. ນີ້ເພິ່ນອອກງ່າຍໆເດ້. ເພາະພະເຈົ້າວິເທຫະລາດນີ້ເປັນຜູ້ມາກດ້ວຍປັນຍາ ແມ້ເຮົາກໍມາກດ້ວຍປັນຍາ. ປັນຍາກັບປັນຍາຈຶ່ງຮັກສາຊັບເອົາໄວ້ໄດ້ ປັນຍາກັບປັນຍາຈຶ່ງຮັກສາບ້ານເມືອງອັນນີ້ເອົາໄວ້ໄດ້ດ້ວຍ. ນັ້ນ ໂອ້ຍ ຖືກໃຈຫຼາຍພະລາຊາບາດນີ້ ມອບໃຫ້ອີກ 16 ຕຳບົນ ສູນກວ່າເກົ່າອີກ. ເຫັນບໍ່ລະ ພວກນັ້ນໂມໂຫກວ່າເກົ່າອີກດິ ຫາວິທີຂ້າເພິ່ນຢູ່ຕະຫຼອດເດ້. ແຕ່ວ່າເພິ່ນໃຫ້ອະໄພຕະຫຼອດ. ຖ້າຊິສະຫຼຸບອັນນັ້ນ ຊິສະຫຼຸບປະຊຸມຊາດົກຈັ່ງຊີ້ ສະໄໝນັ້ນກໍພະສາລີບຸດຄືເປັນອັນ ຫຍັງລະ ລືມຊື່ລະ ຕອນຍັງນ້ອຍຢູ່ ຈື່ບໍ່ໄດ້ ຍັງນ້ອຍໆ ຊິສ່ຳນີ້ລະມັ້ງ ຫຼືນ້ອຍກວ່ານີ້ບຸ ຈື່ບໍ່ໄດ້ ຊື່ວ່າຫຍັງລະ ໂອ້ຍ ຊື່ວ່າອັນໃດກໍຊ່າງ ເພິ່ນໄປນິບພານເບິດແລ້ວລະ. ພະສາລີບຸດເດ້ເປັນຕົວໂກງຕອນນັ້ນ ຊາດນັ້ນ ຈັກບໍ່ລະ? ພະໂມກຄັນລານເປັນຕົວເຈັບປວດແທນ ຈັກວ່າຊິເອົາໄປເປັນຜູ້ເສຍສະຫຼະລົງໄປໃຫ້ຖືກຕີນັ້ນນະ. ຈັ່ງຊັ້ນຕົວະ ເພາະຫຍັງລະ ລືມຊື່ແລ້ວ ຊິຄິດອອກຢູ່ເດ້ ມັນບໍ່ອອກ. ຕາສິນ ເຈົ້າຈື່ໄດ້ບໍ່ດຽວນີ້? ມີສະໝອງຈັກໜ້ອຍບໍ່? ເວົ້າດູໆເດ້ອັນນີ້. ນັ້ນແຫຼ້ວ ຈັ່ງຊັ້ນແຫຼ້ວ ຫຼາຍຢ່າງຢູ່ດອກ. ພວກເຮົາໃຊ້ປັນຍາເອົາເດີ ໃຜກໍດີ ໃຫ້ແຄ່ຂໍ້ຄິດໄດ້ຊື່ໆເດ້. ສະເນກບັນດິດ ສະເໜກບັນດິດ ກຳລັງຊິເວົ້າໄປນຳໃໝ່ ເສືອກຄິດອອກ ເປັນສະເໜກບັນດິດ ບັນດິດທັງສີ່. ສ່ວນພະໂມກຄັນລານເປັນທະຫານຕ່າງຫາກ. ສ່ວນນາງອຸບົນວັນນາກໍໄປເປັນລືສີນີຢູ່ອີກເມືອງໜຶ່ງພຸ້ນດອກ ເມືອງວິເທຫະລາດ ເມືອງພົມມະທັດ ຈຸລະນີພົມມະທັດ ວ່າໄປ. ແຕ່ມັນຍາວໆເດ້ເລື່ອງນີ້ ເຮົາມັກໆ ຫັ້ນແຫຼະ. ສະເພາະກູພໍ້ແລ້ວ ກູເອົາມາແກ້ເລີຍບາດນີ້. ຈັ່ງຊັ້ນແລ້ວ ຂອງບາງຢ່າງ ແລ້ວກໍທີ່ຢ້ຳເຕືອນຢູ່ສະເໝີ ຄວາມສາມັກຄີ ກົດໝາຍນະ ຖ້າບໍ່ມີຄຸນນະທຳເປັນເຄື່ອງປະກອບແລ້ວ ຄົນທີ່ມີຄຸນນະທຳໃນໃຈນີ້ ຮູ້ວ່າສ່ວນທີ່ລຶກລົງໄປຍິ່ງກວ່ານັ້ນ ບໍ່ຈຳເປັນຕ້ອງເຮັດຕາມກົດໝາຍ ແຕ່ວ່າເອົາຄົນໝູ່ມາກເຂົ້າ ຖືບເອົາເລີຍ. ຊິບອກເທັກນິກໃຫ້ເດີ ບ້ານໃດເມືອງໃດກໍຊ່າງ ຊິມີຂ້າລາຊະການຂີ້ໂກງ ແລະ ລັງແກເອົາປຽບໝູ່ປະຊາຊົນ ຫາເລື່ອງທະເລາະກັບເຂົາ ເຂົ້າໃຈບໍ່ລະ? ກ້າບໍ່? ກ້າພໍບໍ່? ແຕ່ວ່າໃຫ້ໝັ້ນໃຈໃນຄວາມຈິງວ່າຕົວເອງນີ້ຖືກ ເປັນຄວາມຈິງ ເຂົ້າໃຈບໍ່? ຖືບເອົາເລີຍ ເຂົ້າໄປຕີເອົາເລີຍ ເຫັນບໍ່? ເຂົ້າໄປຕີ ລວມໂຕກັນສີ່ຫ້າຄົນກໍໄດ້ ບໍ່ກີ່ຄົນກໍໄດ້ເດີ. ຊຸມື້ນີ້ຂ້າລາຊະການບໍ່ຊອບທຳຢູ່ແລ້ວ ເຂົ້າໄປຕີເອົາໂລດ ຫາເລື່ອງທະເລາະເອົາໂລດ. ເຂົາຫັ້ນຊິເຂົ້າມາສອບເອົາເອງດອກ ອັນພວກໃຫຍ່ກວ່ານັ້ນ ນັ້ນແຫຼະ. ຖ້າຕຳຫຼວດບໍ່ດີ ຕີມັນໂລດ ທະຫານບໍ່ດີ ຂ້າແມ່ມັນໂລດ ຕີມັນໂລດ ບໍ່ແມ່ນໃຫ້ຂ້າ ໃຫ້ຕີ ເວົ້າຜິດ. ກຳນັນຫຼືຫຍັງກໍຊ່າງບໍ່ດີ ລຸມມັນເລີຍ ຮູ້ຈັກບໍ່? ໃຫ້ມັນເປັນເລື່ອງດູເຂົ້າດູເຂົ້າ ມັນຊິໄປໃສດຽວນີ້ ເຂົາຊິບໍ່ມາແກ້ໃຫ້ແມ່ນບໍ່ລະ? ຍ້າຍມັ້ງ ຫຼືໃຫ້ອອກມັ້ງເດີ. ບອກທົ່ວໂລກນີ້ແຫຼະ ເຄັດລັບຂອງຊີວິດມີຢູ່ຢ່າງໜຶ່ງ ຄືຕ້ອງໄມ່ມີຄວາມກົວ ແຕ່ໃຫ້ມີຄວາມຈິງ. ເຂົ້າໃຈບໍ່ແທັກຊີ? ໃຫ້ມີຄວາມຈິງ. ຍິ່ງເຮົາທຳເພື່ອໂລກນີ້ ສະຫຼະເລີຍຊີວິດນີ້ ຈັ່ງຊັ້ນແຫຼະ. ຂ້າລາຊະການໜ່ວຍໃດ ຜູ້ໃດ ບັກໃດ ອີໃດກໍຊ່າງ ເຂົ້າໄປຫາເລື່ອງທະເລາະເລີຍ. ນັ້ນແຫຼ້ວ ນີ້ເປັນຄວາມຈິງເດ້. ເປັນຫຍັງເຂົາຄືເຜົາທີ່ວ່າການອຳເພີນັ້ນອຳເພີນີ້ ແລ້ວເປັນຫຍັງຄືປ່ຽນຜູ້ບໍລິຫານ? ສົມມຸດວ່າສາລະວັດຫຍັງກໍຊ່າງ ຫຼືຜູ້ກຳກັບໝ່ອງໃດບໍ່ດີກໍຊ່າງ ເຂົ້າໄປມີເລື່ອງໂລດ ມັນຍິ່ງຍາກຢູ່ດອກ ເລື່ອງຍິງປືນນັ້ນນະ. ກູສູນແລ້ວກັບພວກຂ້າລາຊະການຂີ້ໂກງ ມີເລ່ຫຼ່ຽມມັນຢາ ບອກເຄັດລັບ ແລະ ເທັກນິກໃຫ້ແລ້ວນີ້ເດີ. ເຮົານີ້ເອົາຄົນຈົນ ເຂົ້າໃຈບໍ່? ເຮົາບໍ່ເອົາຄົນມີກຽດຕິຍົດສັກສີນີ້ ແຕ່ວ່າມີຄວາມສັດ ມີຄວາມສັດ ມີຄວາມຈິງ. ເໝືອນກັນ ແຕ່ບໍ່ຈັດການໃຫ້ເຮົານີ້ ເອົາມາ 1000 ບາດນີ້ ລຸມແມ່ງເບິດຫັ້ນແຫຼະ ເຂົ້າໃຈບໍ່ລະ? ບໍ່ວ່າຊິເປັນຕຳຫຼວດ ທະຫານ ຫຼື ອສ ອ ຫຍັງກໍຊ່າງ ຢູ່ໃນຫັ້ນ ສູ້ຄົນຫຼາຍບໍ່ໄດ້ ໄປຮອດຈັບມັດມັນ ມັດມັນໄວ້ ຕີແມ່ງໂລດ. ກູທຳຈິງນະ ຈະບອກໃຫ້. ພະກູນີ້ມີຢູ່ 100 200 ຕີນ ຮູ້ຈັກບໍ່ລະ? ຈັ່ງຊັ້ນຕົວະ ບໍ່ຈຳເປັນຕ້ອງໃຊ້ວິທີສັນຕິກັບຄົນພານ. ກູກໍພານໄດ້ເໝືອນກັນ ເຂົ້າໃຈບໍ່ລະ? ພານຈິງຊ້ຳເດ້ ເອົາຈິງເດ້. ເຮົາສາມາດເສຍສະຫຼະຊີວິດໄດ້ ເພື່ອຄວາມຖືກຕ້ອງ ເພື່ອຄວາມຈິງເດ້. ເຮົາບໍ່ໄດ້ເວົ້າເລາະໆແຫຼະໆ ອ້ອຍໆແອ້ ປີ້ນໄປປີ້ນມາຄືຄົນພານເດ້. ຈິງຄືຈິງເດ້. ສ່ວນທີ່ລຶກເຂົ້າໄປກວ່ານັ້ນ ທຳເພື່ອໂລກ ຮູ້ຈັກບໍ່ນີ້? ສ່ວນທີ່ລຶກກວ່ານັ້ນ ຖ້າມັນຕາຍກໍເປັນຄະຕິຕົວຢ່າງພ້ອມ ຮູ້ຈັກບໍ່? ເປັນຕົວຢ່າງ ຈັ່ງຊັ້ນລະ. ຖ້າມັນຕາຍກໍເລີຍເຮັດຄືອັນຫຼວງພໍ່ນັ້ນ ເປັນຫຍັງເຮົາໂລດ ລາວໄປຖືກເຂົາຍິງຕາຍ. ກູກໍຢາກຕາຍຢູ່ແລ້ວ ກູບໍ່ໄດ້ຢ້ານຈັກເມັດ. ນັ້ນແຫຼະ ເຄັດລັບຂອງຊີວິດຄື ຕ້ອງໄມ່ມີຄວາມກົວ ແຕ່ໃຫ້ມີຄວາມຈິງເດີ. ຄວາມຈິງນີ້ ເຈດຕະນາເຮົານີ້ໄປນີ້ ເຮົາຊິເຮັດແບບນີ້ ແລ້ວຄືເຂົ້າໄປນັ້ນນະ ຜູ້ວ່າບໍ່ມາຮັບແມ່ນບໍ່? ດຽວຖ້ຽວໃໝ່ເອົາໄປ 1000 ຄົນ ລຸມ ຮູ້ຈັກບໍ່ລະ? ເພາະວ່າເຮົາບໍ່ອາດສາມາດທີ່ເຊື່ອ ແລ້ວກໍໄປມີຄວາມຫວັງວ່າ ສ່ວນໜ່ວຍງານລາຊະການຈະໃຫ້ຄວາມເປັນທຳ ບໍ່ມີແລ້ວ. ຮູ້ຈັກວ່າຄຳວ່າກົດແຫ່ງກຳ ຍຸຕິທຳສະເໝີ ແຕ່ເຮົາຕ້ອງສ້າງມັນຂຶ້ນມາເອງ. ຮູ້ຈັກບໍ່ຄຳວ່າ ອັດຕະຫິ ອັດຕະໂນ ນາໂຖ? ນີ້ເຂົາສະເວົ້າໃຫ້ຟັງຢູ່ນີ້ເດ້. ນີ້ແຫຼະ ເຮົາຕ້ອງຊ່ອຍເຫຼືອຕົວເອງ ເຮົາຕ້ອງເພິ່ງຕົນເອງ. ແຕ່ທີ່ສຳຄັນ ຄົນໝູ່ມາກຕ້ອງສາມັກຄີ. ນີ້ຄືຄວາມສາມັກຄີ. ແຕ່ສິ່ງທີ່ສຳຄັນເລິກເຂົ້າໄປອີກຄືສັດຈະ ແລະ ທຳປະໂຫຍດເພື່ອໂລກ. ໂຕນີ້ຊິປົກປ້ອງເຮົາໄດ້ພ້ອມ. ຖ້າເຮົາວ່າບໍ່ໃຫ້ຕາຍ ມັນກໍບໍ່ຕາຍດອກນາ ມ້ຽນແມ່ງໂລດ ຮູ້ຈັກບໍ່? ໃຫ້ມັນບັກດັງບັກໃຫຍ່ໄປເລີຍກໍໄດ້ຕົວະ. ແຕ່ເຮົາບໍ່ຕ້ອງການຄວາມເດັ່ນດັງຕົງນັ້ນ ເຮົາຕ້ອງການແຄ່ເລີກຕໍແຍກັບເຮົາ. ເພາະຄວາມຈິງຂອງເຮົານັ້ນ ມັນເມື່ອຍແລ້ວນະເນາະ. ເອົາໄລ່ລວມກັນແລ້ວມັນ 20-30 ເທື່ອແລ້ວເດ້ພຸ້ນ. ແຕ່ໄປພະນາກໍຍັງໄປໄລ່ກູຢູ່ ກັບພວກເກົ່ານີ້ເດ້ໄປໄລ່. ບໍ່ແມ່ນແຄ່ນັ້ນເດ້ ພວກນີ້ໄດ້ໄລ່ຫຼວງປູ່ແສງແດ່ ໄລ່ຫຼວງປູ່ໃດ ກໍພວກເກົ່ານີ້ແຫຼະ. ໃນເຄືອຍາດເຂົານັ້ນແຫຼະເນາະ. ເອົາຊະມັ້ງ ມັນເຄີຍເຮັດໄດ້ ເຫັນບໍ່ລະ? ຫຼວງຕາສັ່ງໄວ້ວ່າ ຝາກຕີປາກພວກນັ້ນ ບໍ່ຕີອີ່ພໍ່ວ່າຊິໃສ່ບູດຕົບເອົາດອກ. ມັນເປື້ອນຕີນດອກ. ນັ້ນແຫຼະ ຈັ່ງຊັ້ນແຫຼະ ພູດຈິງທຳຈິງເດີ. ບໍ່ໄດ້ປີ້ນໄປຫຼົບປີ້ນຫຼົບໄປມາເດ້ນະ. ຖ້າເຮົາຊິເສຍສະຫຼະເພື່ອຜູ້ອື່ນໄດ້ ນັ້ນແຫຼະເປັນກຸສົນດ້ວຍຊ້ຳໄປ ຢາກວ່າ ເພິ່ນກໍຍັງຕັດສະຮູ້ເປັນພຸດທະເຈົ້າຢູ່ເດ້ເນາະ. ພະໂມກຄັນລາ ພະສາລີບຸດ ມາໃຫ້ເຂົາກໍເຮັດນຳກັນນີ້ ຂ້າຄົນມານຳກັນນີ້ແຫຼະ ກໍຍັງໄດ້ເປັນນັ້ນຢູ່. ຊິວ່າຫຍັງ? ເອົາພະໃນປະເທດໄທເຮົາອີກອົງໜຶ່ງທີ່ເປັນອະລະຫັນອົງແລກເລີຍ ພະປຸນນະນີ້. ອັນນີ້ບໍ່ ປະຫວັດເບື້ອງຫຼັງບໍ່ເອົາ ບໍ່ໂຫດ ເອົາປະຫວັດອົງໂຫດໆ ຮູ້ຈັກບໍ່ລະ? ເອົາພະຄາຕະລະນີ້ ໂຈນເດ້ນັ້ນ ໂຈນເດ້ນັ້ນນະ. ພະໂມກຄັນລາມາປາບ ຢາກໃຫ້ນັ້ນ ສູ້ບໍ່ໄດ້. ພະພຸດທະເຈົ້າບອກ ບໍ່ແມ່ນວິໄສຂອງເທີ ຕ້ອງເຮົາຕະຖາຄົດ. ພະພຸດທະເຈົ້າມາປາບເອົາ ຈັ່ງສິ້ນລິດ. ເມື່ອສິ້ນລິດສິ້ນຍົດຂາດນັ້ນແລ້ວ ກາຍເປັນສຳມາທິດຖິ ບວດເປັນອະລະຫັນເສີຍແໝ. ແລ້ວກໍມີສາວົກອີກ 30,000 ພຸ້ນເດ້ລະ ຂ້າບັກຫຼາຍພຸ້ນເດ້ ລາວກໍເລີຍເນາະ. ຊັ້ນເດີ ແລ້ວກໍມີຢູ່ໃນຫັ້ນແຫຼະ. ເອີຍ ເອົາຕົວຢ່າງຄືສັນຕະຕິອາມາດໂລດນາ ເປັນແສນພຸ້ນຕົວະ. ເອົາຄົນໄປຂ້າຄົນກໍຂ້າ ມາບັນລຸທຳເສີຍແໝເນາະ. ຊັ້ນຕົວະ ຢ່າລືມວ່າເຮົາມັນສັດທາເຕັມທີ່ ເຮົາເຊື່ອໝັ້ນຂອງເຮົາເດ້. ສັດທາວ່າເຮົາເຊື່ອໝັ້ນວ່າເຮົາຢູ່ໃນຮູດັງໃດກໍແລ້ວກັນນະ. ຍິ້ມຫົວເຣາະ ແຕ່ປາດຄໍໄດ້ນະເນາະ. ເອົາບໍ່ຕັດສິນເຈົ້າ ໂອ້ຍ ຈົນແຂນລອຍນັ້ນບໍ່ຕ້ອງໄປ ແຂນລອຍ. ຈັ່ງຊັ້ນແຫຼະ ພະອີ່ຫຍັງຄືສອນແນວນັ້ນນະ ກູບໍ່ຮູ້ຈັກວ່າກູເປັນຫຍັງຄືກັນເດີ. ນັ້ນແຫຼະ ຄົນເຮົາ ເຄັດລັບຂອງຊີວິດນັ້ນນະ ຄືຕ້ອງກ້າ ແລະ ຕ້ອງມີຄວາມສັດຄວາມຈິງພ້ອມ. ສິ່ງນີ້ຮັກສາເຮົາໄດ້ ສັດຈະ ທຳສັດຍາອະທິຖານເລີຍວ່າ ເຮົາໄມ່ໄດ້ທຳເພື່ອເຮົາໂລດ ເຂົ້າໃຈບໍ່? ເຮົາທຳເພື່ອສັບພະສັດທັງຫຼາຍໃນໂລກ ຕະຫຼອດ ບໍ່ແມ່ນແຕ່ໂລກນີ້ເດ້ ມັນມີໂລກອື່ນພ້ອມ ຈັກບໍ່ລະ? ແລ້ວຈັ່ງຊັ້ນແລ້ວ ຈຶ່ງບອກຄົນທຸກຄົນຍາກ ຖືກລັງແກເອົາປຽບຈາກໝູ່ຂ້າລາຊະການທັງຫຼາຍ ພວກເຈົ້າຢ່າຢ້ານຕາຍ ເພາະເຮັດຈັ່ງໃດມັນກໍຕາຍຢູ່ແລ້ວ. ບໍ່ວ່າຊິກົມທີ່ດິນ ບໍ່ວ່າຊິຫຍັງກໍແລ້ວແຕ່ ເຂົ້າໄປລຸມເອົາໂລດ. ເອົາຄົນໃນບ້ານນັ້ນ ຕົກລົງກັນລຽບຮ້ອຍແລ້ວ ລຸມເອົາໂລດ. ຖ້າຊິຈັບ ຈັບແມ່ງເບິດບ້ານ ວ່າຈັ່ງຊີ້. ເຂົາເຮັດມາພໍແຮງແລ້ວລະ. ບໍ່ຢາກເວົ້າໄປຊື່ໆແລ້ວ ໝ່ອງຫັ້ນກໍເລີຍ ກູເຮັດມາພໍແຮງແລ້ວເດ້ ມາຍຶດໄມ້ກູນີ້. ປ່າໄມ້ ທີ່ດິນ ຕຳຫຼວດ ຮ່ວມມືກັນ. ພຸ້ນລະ ຢູ່ທາງຈັງຫວັດເລີຍເດີ ຕົວຢ່າງເວົ້າຟັງ ບໍ່ບອກຊື່ວັດດອກ ທາງຈັງຫວັດເລີຍ. ຮ່ວມມືກັນໃນສາມໜ່ວຍງານນີ້ ໄປຫາວິທີຍຶດໄມ້ໄປໄວ້ໂຮງພັກ ຈັກບໍ່ລະ? ບັດນີ້ເຮົານຳຄົນໄປໂດຍປະມານຈັກ 30 ກວ່າຄົນນີ້ແຫຼະ ໄປຮອດກໍຕົບປາກຕຳຫຼວດເລີຍ ຕີເບິດໂຮງພັກ. ມັນບໍ່ກ້າຍິງດອກ. ກ້າຍິງກູກໍຍິງຄືກັນ ກູກໍບໍ່ໄດ້ຢ້ານຢູ່ແລ້ວ ກູກໍມີ. ສະໄໝນັ້ນ ບໍ່ແມ່ນສະໄໝນີ້ ສະໄໝນີ້ຈະເອົາລະເບີດ ສະໄໝນັ້ນປືນຊື່ໆ. ຕີພວກນີ້ແລ້ວ ເອົາໄປລວມກັນ ແລ້ວກໍໄປຕີປ່າໄມ້ ເຂົ້າໃຈບໍ່? ຕີຕຳຫຼວດ ແລ້ວກໍຕີປ່າໄມ້ ເອົາໄປລວມກັນ ແລ້ວໃຫ້ເຂົາແບກໄມ້ຄືນໄປສົ່ງໝ່ອງເກົ່າ. ຖ້າລຽງບໍ່ຖືກຕົງຕາມເກົ່າ ຕ້ອງຕີໄປພ້ອມ ທັງນັ້ນ ປືນເຂົາຍຶດໄວ້ເບິດແລ້ວ ມັນສູ້ຄົນຫຼາຍບໍ່ໄດ້. ນີ້ເວົ້າເປັນຕົວຢ່າງ. ມັນສູນ ຮູ້ຈັກບໍ່ນີ້? ມັນສູນເດ້ ກໍຊິເວົ້າແນວນີ້. ຄົນມັນເປັນຢ້ານອີ່ຫຍັງ? ພາສາຄົນຄືກັນ ພາສາອາຊີບ ມັນຢ້ານ ມັນຮັກລູກຮັກເມຍມັນ ຮູ້ຈັກບໍ່ລະ? ມັນບໍ່ກ້າດອກ ມັນຊິເຮັດຫຍັງມາ ໂອ້ຍ ລູກເມຍກູຊິຈັ່ງໃດໂລດເດ້. ແຕ່ວ່າເຮົາຮັກໝົດທຸກຄົນ ຮູ້ຈັກບໍ່ນີ້? ສັບພະສັດ ໄມ່ມີທີ່ສຸດ ໄມ່ມີປະມານເດ້ ເຮົາເຮັດຢູ່ນີ້ ຮູ້ຈັກບໍ່ລະ? ທົ່ວໂລກ ຕະຫຼອດທັງຕ່າງໂລກພ້ອມເດ້ ເຮົາເຮັດນັ້ນ. ນັ້ນແຫຼະ ຖ້າມຶງລຽງໄມ້ບໍ່ຖືກຕາມເກົ່າ ກູຖີບພ້ອມ ຕີພ້ອມ ຕົບຫູພ້ອມ ຈັກບໍ່ລະ? ມີເບິດ ຢູ່ໃນຫັ້ນມີເທົ່າໃດທ່ຽວ ມີຕຳຫຼວດຢູ່ເຈັດຄົນ ພວກປ່າໄມ້ເຈັດແປດຄົນຄືກັນ ແນ່ ລວມແລ້ວ 10 ກວ່າ ພວກນີ້ 30 ປືນກູກໍມີ ຢາກວ່າລະ ແຕ່ກໍບໍ່ຍິງດອກ. ແຕ່ວ່າຖ້າຍິງ ຍິງອີ່ຫຼີ ພວກເຮົາ ມັນຮັກລູກຮັກຜົວມັນ ມັນຮັກລູກຮັກເມຍມັນ ມັນບໍ່ກ້າເສຍສະຫຼະພວກຜູ້ອື່ນດອກ. ໂອ້ຍ ໃຜຊິລ້ຽງລູກພວກເມຍກູ ຜົວກູເດ້? ແມ່ນບໍ່ແທັກຊີ? ຈັ່ງຊັ້ນຕົວະ. ແຕ່ວ່າພວກນີ້ມັນເສຍສະຫຼະເພື່ອສ້າງປະໂຫຍດອັນເປັນກຸສົນສາທາລະນະເດ້. ມັນກ້າເດ້. ກູນີ້ແລ້ວພາເຮັດມາແລ້ວ ຢາກວ່າລະ ເຮັດມາບໍ່ແຮງແລ້ວເດ້. ບາດນີ້ພວກໃຫຍ່ກວ່ານັ້ນກໍລົງມາເຄຍໃຫ້ ໃຫ້ເລີກແລ້ວຕໍ່ກັນ. ຖ້າບໍ່ເລີກແລ້ວ ກູໄປເຜົາ ເຜົາແມ່ງຖິ້ມເບິດຫັ້ນ ກໍແລ້ວຢູ່ເດ້ລະ ບໍ່ເຫັນວ່າຊິມີຫຍັງເດ້ລະ. ບໍ່ ກູມານັ່ງເວົ້າຢູ່ນີ້ຢູ່ແມເນາະ ແລະ ກູໃຊ້ສູດເກົ່າໂລດບາດນີ້ ເຮັດໂລດ. ເຫັນບໍ່ ເຂົາເຜົາຕາມອັນ ໃນກຸງເທບ ເວລາເຂົາປະທ້ວງເນາະ ກໍຈັ່ງຊັ້ນຕົວະ. ຜູ້ໃຫຍ່ເພິ່ນກໍລົງມານັ້ນດອກ. ເຂົາເຜົາສາລາກາງຈັງຫວັດໝ່ອງຫັ້ນ ເຂົາກໍເຜົາມາແຮງແລ້ວ. ຢ່າຢ້ານ ຢ່າຢ້ານຄູຫຼາຍ. ເຂົາແຄ່ຮັກຊີວິດຂອງເຂົາ ເຂົາມີຊີວິດຂອງເຂົາ ມາແຄ່ຫາຢູ່ຫາກິນ ລ້ຽງລູກລ້ຽງເມຍ ມີຄວາມສຸກສະເພາະຕົນ. ແຕ່ວ່າເຮົາທຳທາງເພື່ອໃຫ້ບຸກຄົນທັງຫຼາຍຫຼຸດພົ້ນໄປນິບພານເດ້. ນີ້ແຫຼະ ຈັ່ງວ່າ ເວົ້າມານີ້ ກູຊິພາກູໄປແມ່ງດຽວນີ້ບໍ? ກູສູນວ່າ ບໍ່ຊັ້ນຊິຍົກຕົວຢ່າງນັ້ນນີ້ມາບໍ? ຮູ້ຈັກວ່າປະລະມາຈານຕັກໝໍ້ເປັນຫຍັງຈັ່ງສອນ ມີວັດເຊົາລິນເກີດຂຶ້ນດຽວນີ້ ແມ່ນບໍ່ລະ? ມັນມີສົງຄາມ ກໍເລີຍຕ້ອງສະແດງວິທະຍາຍຸດໃຫ້ກັນ ແມ່ນບໍ່ລະ? ປະລະມາຈານຕັກໝໍ້ ພະໂພທິທຳເດ້ນັ້ນ ຈັກບໍ່ລະ? ພະໂພທິທຳໄປຝຶກວິທະຍາຍຸດໃຫ້ ເພື່ອປ້ອງກັນ ສ້າງ ປ້ອງກັນວັດໄວ້ ເຫັນບໍ່ນີ້? ເຄີຍສຶກສາຫຍັງບໍ່ດຽວນີ້ພວກນີ້? ບໍ່ແມ່ນແຕ່ວັດເຊົາລິນ ບູ້ແຕ່ເຊົາລິນ ແຍ່ງຊິງອຳນາດກັນເດ້ ເລິກກວ່ານັ້ນເດ້ ຊິບອກໃຫ້ເດີ. ພະໂພທິທຳເປັນລູກສິດຍາວເຂົ້າມາຂອງພະກັດສະປະເດ້ ຈັກບໍ່ລະ? ພະໂພທິທຳ ຈັ່ງຊັ້ນແຫຼ້ວ ຄົນປະລະມາຈານຕັກໝໍ້ນັ້ນ ເປັນລູກສິດຂອງພະກັດສະປະ ເປັນລູກສິດຂອງລູກສິດມາອີກ ເຫັນບໍ່? ມັນຢູ່ໃນ ພ.ສ. 100 ກວ່າ ປະມານນັ້ນແຫຼະ ແມ່ນບໍ່? 173 ຫຍັງນີ້ແຫຼະ ກູລືມແລ້ວລະ ມັນໂດນລະຫຼາຍ ໃຄແຕ່ກູເວົ້າຢູ່ນີ້ແຫຼະ. ກ່ອນເພິ່ນຊິເດີນທາງກັບອິນເດຍ ເພິ່ນກໍຝຶກວິທະຍາຍຸດໃຫ້ ເຫັນບໍ່ນີ້? ຈັ່ງຊັ້ນຕົວະ. ເອົາໄວ້ຫຍັງ? ເອົາໄວ້ແຕ່ປາບພວກຕ່າງໆນີ້ແຫຼະ ປ້ອງກັນວັດ. ຈັ່ງຊັ້ນແຫຼະ ໃຫ້ແນວຄິດ ເຮັດຈັ່ງໃດເຮົາກໍເກີດມາຕາຍຢູ່ແລ້ວລະເນາະ ຕາຍເພາະວ່າສ້າງຄວາມດີ ຈິດມັນໄປທາງດີຄືເກົ່າແລ້ວ ເຈດຕະນາເດີມມັນໄປຕາມເຈດຕະນາເດີມເອງດອກ ນັ້ນແຫຼະ. ໂອ້ຍ ຫາງເທື່ອບາງນັ້ນກໍຂ້າຄົນຢູ່ແທ້ໆ ກໍຍັງໄປເປັນພົມໄດ້ເດ້ລະ ຫາງບໍ່ໄປ ກູໄປເປັນສ່ຳໜຶ່ງກໍພໍກໍໄດ້ຕົວະ. ຈັ່ງວ່າທຸກຄົນຝຶກຊົງຊານ ຝຶກຊົງຊານ ນີ້ໃຫ້ກຳລັງໃຈມັນຮຶກເຫີມແດ່ ເຊື່ອໝັ້ນຕົນເອງ ສັດທາ ຄືຄວາມເຊື່ອໝັ້ນໃນເຈດຕະນາຂອງເຮົາເອງ ສັດທາ ປັນຍາ ແລ້ວກໍຄວາມພຽນ. ສັດທາຂຶ້ນຕັ້ງຕົ້ນເລີຍ ເປັນມູນເຫດທັງຫຼາຍແຫ່ງຄວາມສຳເລັດທັງເບິດນັ້ນລະ ສັດທາ ປັນຍາ ພິຈາລະນາ ໄຕ່ຕອງຫາເຫດຜົນເຖິງຄວາມຈິງຄວາມເທັດ ປັນຍານີ້ ຫາຄວາມຜິດຄວາມຖືກໄດ້ແລ້ວ ເອົ້າ ກູໝັ້ນໃຈແລ້ວວ່ານີ້ ກູບໍ່ຕົກຕ່ຳແນ່ນອນ ມີຄວາມພຽນກ້າເກີດຂຶ້ນນັ້ນຕົວະ. ສັດທາ ປັນຍາ ຄວາມພຽນ ຈັ່ງໃດກໍສັດທາຂຶ້ນກ່ອນ ເຮົານີ້ແຫຼະ. ຖ້າປັນຍາຂຶ້ນກ່ອນ ກໍກາຍເປັນຟຸ້ງຊ່ານຕົວະ. ມັນກໍຕ້ອງມີສາມຢ່າງພ້ອມກັນນີ້ແຫຼະ. ພິຈາລະນາລອບຄອບຢູ່ແລ້ວ ເກີດມາຕາຍ ຖ້າກູຕາຍແລ້ວກູມີປະໂຫຍດນີ້ ກູຕາຍນາ ຈັກບໍ່ລະ? ໄປຫັ້ນເດ້ເຮົາ ແຫຼະ. ມັນສູນແລ້ວ ມັນກໍຢາກໄດ້ດັ່ງໃຈຄືກັນແຫຼະເນາະ. ຢາກໄດ້ດັ່ງໃຈເດ້ ທີ່ເວົ້າມານີ້. ໃຫ້ທຸກຄົນໄດ້ໃຈເຈົ້າຂອງເອງ ຈັກບໍ່ລະ? ຫາກິນໄປ ຄົນລວຍທີ່ໄມ່ຊ່ວຍຜູ້ອື່ນ ຫຼືມີຄວາມຄິດຂ້າໂກງ ໄມ່ມີຄ່າອະໄລເລີຍເດີ ບໍ່ມີຄ່າ ບໍ່ມີປະໂຫຍດຫຍັງ. ສູ້ຄົນທຸກຄົນຍາກທີ່ເຂົາເຈົ້າຫາຢູ່ຫາກິນນຳໄຮ່ນຳນາ ໃສ່ບາດໃຫ້ເຂົາ ເຂົ້າປັ້ນໜຶ່ງ ກ້ວຍໜ່ວຍໜຶ່ງ ຍັງດີກວ່າພວກເລວໆ ແລະຂີ້ໂກງ ຈັກບໍ່ລະ? ພວກຂ້າລາຊະການຂີ້ໂກງເອົາປຽບຄົນທັງຫຼາຍນີ້ ບໍ່ໄດ້ມີຄ່າອີ່ຫຍັງເດ້. ເລວກວ່າໝາອີກ ຈັກບໍ່ລະ? ມາຮອດມັນກອດເອິກ ແຍງໜ້າພຸ້ນແຍງໜ້າພີ້. ຖ້າຄົນບໍ່ມີເຄົາລົບຄຸນນະທຳ ບໍ່ມີຄຸນນະທຳແລ້ວ ບອກໄວ້ເລີຍວ່າບໍ່ມີອີ່ຫຍັງເຂົາຊິປ້ອງກັນເຂົາໄດ້ດອກ. ແຕ່ຄົນມີຄຸນນະທຳ ແມ້ຕັ້ງແຕ່ໂຈນແທ້ໆ ກໍຍັງມີແນວຮັກສາ. ໂຈນຫຍັງ? ເຈດຕະນາເຂົາປຸ້ນຄົນຈົນໄປແຈກຄົນລວຍແມ. ຮູ້ຈັກວ່າໂຈນຂາວແດງຕະກີ້ ປຸ້ນຄົນຈົນໄປແຈກຄົນລວຍເດ້ນັ້ນນະ. ແຕ່ວ່າໄປແອບ ຮູ້ຈັກວ່າ ໄປແອບຢືນຟັງທຳຢູ່ຂ້າງນອກກຳແພງແມ. ໄປແອບຟັງທຳ ບັນລຸໂສດາບັນບາດນີ້ແນ່ ບັນລຸໂສດາບັນບໍ່ຂ້າໃຜ ບາດນີ້ເຂົາຂ້າຕາຍຊ້ຳ. ສະໄໝຊຸມື້ນີ້ກໍໃຜ ຫຼວງປູ່ຕື້ນັ້ນ ໂຈນຂາວແດງ ຈັກບໍ່ລະ? ແນ່ ອາດຈະເປັນຊາດທີເຈັດຂອງເພິ່ນ ຫຼືສາມກໍໄມ່ແນ່ເດ້ ເພາະວ່າມີຫຼາຍຢ່າງເນາະ. ນັ້ນແຫຼະ ເວົ້າຕົວຢ່າງໃຫ້ຟັງ. ພໍ່ໃຫຍ່ເສືອໃບນີ້ຊິທຳມະດາບໍ່? ກໍບໍ່ມີໃຜຂ້າມັນໄດ້ເດ້ລະ ເພາະວ່າຫຍັງ? ເຈດຕະນາເພິ່ນມັນໄປທາງດີເດ້ ຈັ່ງຊັ້ນເດ້ລະ. ນີ້ເສືອດຳ ເສືອມະເຫສວນ ເສືອດຳ ເສືອມະເຫສວນນຳ ສາມອົງ ສາມເພິ່ນ ສາມເສືອນີ້ ຈັ່ງຊັ້ນແລ້ວ ເຂົາເຈົ້າຄືວ່າຕາຍຖືກຂ້າ ເຈດຕະນາເຂົາດີ ຈັກບໍ່ລະ? ປຸກເຮົາໃຫ້ທຳຄວາມດີ ຈັກບໍ່ນີ້? ໃຜຊິວ່າເລວກໍວ່າ ຈັ່ງຊັ້ນແຫຼະ ມັນບໍ່ເລີກບໍ່ແລ້ວຫຼາຍ ລຸຍໃນບ້ານ ຮັບຮອງວ່າໂຕໃຜໂຕມັນແນ່ນອນໃນບ້ານກໍເລີຍ ຖ້າບໍ່ແລ້ວ ເຂົ້າໃຈບໍ່? ເພາະຖືວ່າເຮົາເຂົ້າໄປໃນຫັ້ນ ໜີເຂົ້າເຮືອນໃຜເຮືອນມັນເນາະ ເອົາຈັກພັນຄົນ ເຮັດຈິງໆເດ້ ບໍ່ເລີກບໍ່ແລ້ວບາດນີ້ ຫຼືກູອອກໄປເຮັດເອົາເອງຊ້ຳເນາະ. ຕາສິນ ຕາສິນ ເຈົ້າຂັບລົດພໍແລ້ວ ເຈົ້າບໍ່ຕ້ອງນັ້ນດອກ ເຈົ້າສົມຮູ້ຮ່ວມຄິດເອົາ ເພາະວ່າແຂນລອຍ ເວົ້າຫຼິ້ນເວົ້າຫົວຊື່ໆດອກວ່າ ແຕ່ວ່າເຮັດຈິງນະ ເວົ້າຫົວຢູ່ ແຕ່ເຮັດຈິງ. ຈັ່ງວ່າການທຳຄວາມດີ ຫຼືວ່າຢ່າໄປເຂົ້າໃຈວ່າຄົນທີ່ເຫັນຄວາມດີນຳເຮົາເດີ. ເຮົາໃຫ້ຮູ້ຝັງເລິກໃນຫົວໃຈເຮົາພີ້ ວ່າເຮົາເຮັດເພື່ອຫຍັງ ທຳເພື່ອຫຍັງເດ້. ຢ່າເຂົ້າໃຈວ່າຄົນທີ່ເຫັນດີນຳເດີ ເພາະວ່າຄົນມັນເກີດມາເພື່ອຜົນປະໂຫຍດ. ຄົນນີ້ແປວ່າວຸ່ນວາຍ ເຫັນແກ່ຕົວ ແລະເພື່ອຜົນປະໂຫຍດຂອງຕົນເທົ່ານັ້ນ. ຈັກທຳເພື່ອຄົນຜູ້ອື່ນນີ້ຫາຍາກທີ່ສຸດ ຢາກກໍລະ ຈັກແສນໂກດຄົນຊິມີໜຶ່ງນີ້ ມັນມີບໍ່ນະ ແນວນີ້. ແລ້ວວ່າຊັ້ນຊິວ່າບໍ່ ພະພຸດທະເຈົ້າເກີດຂຶ້ນໄດ້ຍາກ ແລ້ວການເກີດເປັນຄົນກໍຍາກພໍແຮງແລ້ວ. ເບິ່ງດູ ເຕົ່າຕາບອດເວີຍ ແມ່ນ້ຳ ນ້ຳນັ້ນ ຖ້າຊິວັດໂດຍຮອບໂລກນີ້ ວັດໂດຍຮອບ ໂດຍຄວາມກົມຂອງມັນ 42 ແສນໂຍດເດີ. ແມ່ນ 42 ແສນໂຍດ ບາດນີ້ພວກເຈົ້າເອົາ 16 ຄູນ ນ້ຳນັ້ນກວ້າງເທົ່າໃດກິໂລບາດນີ້? ເຕົ່າຕາບອດຢູ່ໃນນ້ຳເລິກເຖິງ 100 ເມດພຸ້ນລະ. 100 ປີເດ້ ໂຜ່ຂຶ້ນມາເທື່ອໜຶ່ງ ຈັ່ງຈະເອົາຫົວໄປສຸບປັບເຂົ້າໄປໃນນີ້ໄດ້. ນັ້ນແຫຼະຄວາມເກີດຍາກຂອງມະນຸດ ເຂົ້າໃຈບໍ່ລະບາດນີ້? 100 ປີພະນະ ຈັກໂຜ່ເທື່ອໜຶ່ງ ແຖມຊ້ຳຕາບອດອີກ. ໂອ້ຍ ຈັ່ງໃດມັນຊິໄປຟຸກເນາະ ແມ່ນວ່າແທັກຊີ ກູໃຫ້ຮອດມຶງຕາດີພຸ້ນ ລອຍຫາເລີຍ 100 ປີເວີຍ. ຖ້າວ່າຕາບອດນີ້ ໂຜ່ແມ່ງທຸກວິນາທີກໍໄດ້ຕົວະ ຈັກມັນຊິໄປຢູ່ໃສ ອັນກະບອກໄມ້ໄຜ່ທີ່ເຂົາຕັດເປັນກ່ອງໄວ້ ຊິໄປສຸບຫົວເນາະ. ສິ່ງທີ່ເປັນກຸສົນມະຫາສານນະ ຄືການທຳສາທາລະນະກຸສົນເດີ. ປູກຕົ້ນໄມ້ ສ້າງຖະໜົນ ຂຸດບໍ່ນ້ຳ ລຳທານຕ່າງໆ ນີ້ແຫຼະ ເຫັນບໍ່? ຄືຢ່າງທ້າວມາຄະວັນເຮັດມານັ້ນແຫຼະ ມັນພາໝູ່ປູກຕົ້ນໄມ້ ຕັ້ງໂຮງທານເດ້ ໂຮງທານ ປູກຕົ້ນໄມ້ ຂຸດສະ ຂຸດບໍ່ນ້ຳບາດານ ສ້າງກຸຕິ ແລະ ວິຫານຕ່າງໆເດ້ ເຫັນບໍ່ລະ? ຊັ້ນແລ້ວ ໂຕນັ້ນແຫຼະ ໂຕເປັນເຄື່ອງເປາະຄຸ້ມຄອງເພິ່ນເອງ ກໍຄືຄວາມດີອັນມີເຈດຕະນາວ່າທຳເພື່ອຜູ້ອື່ນ ບໍ່ໄດ້ທຳເພື່ອຕົນເອງ ນີ້ຕ່າງຫາກ. ຄຳວ່າຕົນເອງບໍ່ມີດອກ ມີແຕ່ສຸນຍະຕາ ທຳຊື່ໆ ທຳເສີຍໆ ທຳແບບບໍ່ຍຶດ ຮູ້ຈັກຢູ່ໂລກນີ້ເປັນຂອງວ່າງເປົ່າ ແຕ່ວ່າທຳເປັນຄະຕິຕົວຢ່າງຕົວະ. ແລ້ວບັດນີ້ຫັນເຂົ້າມາ ເຮັດຫຍັງກໍຊ່າງ ຊົງຊານໄວ້ ຮູ້ຈັກຊົງຊານໄວ້ບໍ່ດຽວນີ້? ຈິດໜຶ່ງເພັ່ງຢູ່ໃນອາລົມທີ່ເປັນໜຶ່ງ ກໍວ່າ ຢ່າໜີຈາກກາຍ ຢ່າເອົາຄວາມຮູ້ສຶກໜີຈາກກາຍເດີ ໃຜກໍດີ. ສະຕິປັດຖານສີ່ ກາຍ ເວທະນາ ຈິດ ທຳ. ຖ້າເປັນຜູ້ມີຈິດໜຶ່ງເພັ່ງຢູ່ໃນກາຍ ໝາຍເຖິງມີຄວາມຮູ້ສຶກຢູ່ໃນກາຍ ທີ່ຮູ້ແລ້ວ ເອົາ ຫຼວງປູ່ເຢືອນເນາະ ເພິ່ນເປັນກຳມະຖານນ້ຳເຢັນ ກະເພິ່ນໃຫ້ທຳຄວາມຮູ້ສຶກເຢັນຢູ່ລະຫວ່າງທ້ອງນັ້ນເອງ. ບາດນີ້ເຮົາວ່າທຳຄວາມຮູ້ສຶກນິ້ມໆໜ່ວງໆ ຢູ່ໃນລະຫວ່າງກາງໜ້າຜາກ ເພິ່ນໃຫ້ຢູ່ໝ່ອງຫັ້ນ ເຈົ້າຈຳຄວາມຮູ້ສຶກນັ້ນບໍ່? ກະໝາຍຄວາມວ່າ ຈິດ ຫຼື ຈຳ ຫຼືຫຍັງ ກໍໃຫ້ເປັນຄວາມຮູ້ສຶກຢູ່ໃນກາຍແມ່ນບໍ່? ຖ້າເຮົາຄິດເຖິງຜູ້ອື່ນ ເຮົາຊິບໍ່ມີຄວາມຮູ້ສຶກໃນກາຍເດ້ ເຮົາໄປມີຄວາມຮູ້ສຶກຮັກຄົນນັ້ນ ກຽດຄົນນີ້ ພໍໃຈ ຫຼື ບໍ່ພໍໃຈ. ບາດນີ້ວິທີເຮົາຝຶກ ເຮົາເລີ່ມຕົ້ນດ້ວຍຈັບຈຸດອຸນາໂລມ ນິ້ມໜ່ວງຢູ່ນີ້. ຟັງດີໆວ່າ ຢ່າໜີຈາກກາຍນີ້ ແມ່ນຄວາມຮູ້ສຶກຈະເກີດຂຶ້ນໃນລະຫວ່າງຈຸດອຸນາໂລມ ຫຼື ກາງໜ້າຜາກນີ້ ນິ້ມໆໜ່ວງໆຢູ່ກະຈັ່ງ ຫຼືມັນເຄື່ອນໄປບົນຫົວ ເປັນນຸ່ມນາບນຸ່ມນາບ ບາງທີກໍຄືເປັນຄືລົມຫົວກຸດນີ້ດອກ. ບາງທີມັນກໍເຄື່ອນລົງມາລະຫວ່າງໂຕເອງ ທ້ອງກັງ. ຢ່າສົງໄສໃດໆທັງສິ້ນ ເພາະໃຫ້ທຳຄວາມເຂົ້າໃຈເອົາຄຳວ່າ ຢ່າໜີຈາກກາຍ ຢ່າຫ່າງຈາກກາຍ ກາຍ ເວທະນາ ຈິດ ລວມຢູ່ໃນກາຍເໝືອນເດີມ ເຂົ້າໃຈບໍ່? ຄວາມຮູ້ສຶກຢູ່ບົນຫົວກະຊ່າງ ຄວາມຮູ້ສຶກຢູ່ລະຫວ່າງທ່າມກາງອົກກະຊ່າງ ນັ້ນກໍໝາຍເຖິງວ່າກາຍໃນກາຍຢູ່ແລ້ວ ເວທະນາກໍໃນເວທະນາຢູ່ແລ້ວ ຈິດກໍຢູ່ໃນຈິດຢູ່ແລ້ວ ມັນບໍ່ໄປຫາຢູ່ໃນຜູ້ອື່ນ ກໍຈະເວົ້າຄວາມຄິດ ຈິດໃນຈິດ ມັນບໍ່ໄປຫາຜູ້ອື່ນ ມັນກໍເລີຍກາຍເວທະນາຈິດ ທຳກໍຄືຢູ່ນີ້ນັ້ນເອງ ເລີຍເປັນເຄື່ອງຢູ່ຂອງເຮົາເອງ ເປັນວິຫາລະທຳ ເຮືອນແຫ່ງໃຈ ເຮືອນແຫ່ງຄວາມຮູ້ສຶກກໍວ່ານະ ນີ້ແຫຼະສັ່ງສົມ ມັນຊິເຄື່ອນໄປຈຸດໃດກໍຊ່າງ ໄປຕາມແຂ້ງ ໄປຕາມຂາ ໄປຕາມຫຼັງ ກະຊ່າງ ຫຼືຄວາມຮູ້ສຶກອັນອື່ນເກີດຂຶ້ນແຊກຊ້ອນກະຊ່າງ ບໍ່ຕ້ອງເຂົ້າໃຈຄຳວ່າ ຈະໄປຫາເຫດຜົນບໍ່? ອັນນີ້ຄຳເວົ້ານີ້ສັ້ນໆ ເຫດໝາຍເຖິງການຄິດສົງໄສນັ້ນນີ້ ຜົນຄືຄວາມກັງວົນໄດ້ເກີດຂຶ້ນ ອາລົມເກີດຂຶ້ນ ພົບເກີດຂຶ້ນ ແຕ່ວ່າບາດນີ້ ມັນຊິໜ່ວງໆກາງຫົວ ກໍຮູ້ສຶກວ່ານີ້ຄືກາຍໃນກາຍອັນໜຶ່ງ ເຂົ້າໃຈບໍ່ລະ? ມັນຊິທ່າມກາງອົກ ນີ້ກໍກາຍໃນກາຍອັນໜຶ່ງ ໄມ່ໜີຈາກກາຍ ຈາກບ່ອນນີ້ ພົບຖືກຄຸມໄວ້ ເພາະວ່າຈິດໄມ່ມີທີ່ຕັ້ງ ຄືຄວາມຄິດເຮົາບໍ່ໄປຫາຄົນທີ່ເຮົາຄິດເຖິງ ຢາກວ່າບໍ່ໄປຄິດເຖິງໃຜແໝ ບໍ່ຄິດເຖິງບຸກຄົນສັດສິ່ງຂອງ ມັນຢູ່ໃນນີ້ ມັນກໍເປັນອຸເບກຂາໄວ້ແລ້ວ ແຕ່ເອົາອາການປີຕິນີ້ ນີ້ລະປີຕິກໍເລີຍ ປີຕິປັດສັດທິນີ້ແຫຼະ ທີ່ມັນສະຫງົບແລ້ວ ອາການປີຕິເລີຍເກີດອອກມາທາງກາຍນີ້ ມັນເປັນເຄື່ອງຢືນວ່າເປັນຜູ້ຊົງຊານຈະເລີນຊານ ເປັນຜູ້ໄມ່ຫ່າງຈາກຊານ ແລະຢູ່ໃນກາຍດ້ວຍ ເອີ້ນກາຍ ເວທະນາ ຈິດ ທຳ ເປັນວິຫາລະທຳ ເປັນເຄື່ອງຢູ່ໃນກາຍ ພົບເກີດບໍ່ໄດ້ ມັນຖືກລັດໄວ້ແລ້ວນີ້ ແລ້ວເຮົາກໍຟັງທຳຂອງເຮົາຢູ່ເລື້ອຍໆ ສະຕິປັນຍາມັນເກີດດອກ ເຂົ້າໃຈບໍ່ລະ? ສະຕິແຍກແຍະວິໄຈພິຈາລະນາຫຍັງກໍຕາມນະ ສະຕິນຶກເຖິງກາຍກໍຖືກ ຈັກບໍ່ລະ? ປັນຍາກໍຄອຍຮູ້ແຈ້ງເຫັນແຈ້ງ ຄຳທີ່ວ່າສິ່ງທັງຫຼາຍທັງປວງກໍແຄ່ເກີດດັບ ແມ້ແຕ່ຄວາມຄິດຕົວເອງຍັງບໍ່ເປັນຂອງຕົນເລີຍ ເຂົ້າໃຈບໍ່ລະ? ໂຕຢູ່ໃນກາຍນີ້ນະ ໂຕຄວາມຮູ້ສຶກທີ່ຢູ່ໃນກາຍ ຢູ່ຫົວກະຊ່າງ ຢູ່ກາງໜ້າຜາກ ຢູ່ອຸນາໂລມກະຊ່າງ ຢູ່ກາງຫົວກະຊ່າງ ຢູ່ກາງອົກກະຊ່າງ ຮຽກວ່າໄມ່ໜີຫ່າງຈາກກາຍ ກາຍ ເວທະນາ ຈິດ ກໍຢູ່ໃນກາຍເໝືອນເດີມ ສ່ວນຄຳວ່າທຳນີ້ ຄືສິ່ງທີ່ເຂົ້າໄປກະທົບ ຫຼືເຫັນ ອັນຫຍັງລະ ເອົາເວົ້າອີກສັບໜຶ່ງວ່າ ຈິດທີ່ຖືກໂລກະທຳກະທົບແລ້ວໄມ່ຫວັ່ນໄຫວ ໄມ່ຫວັ່ນໄຫວ ເອົາຕົວໃດໄມ່ຫວັ່ນໄຫວ? ເອົາໂຕຄວາມຮູ້ສຶກໃນກາຍເໝືອນເດີມນີ້ແຫຼະ ຮູ້ຈັກບໍ່? ຖ້າບໍ່ຫວັ່ນໄຫວ ສະແດງວ່າບໍ່ຄິດຕົວະ. ຄວາມຮູ້ສຶກກໍເລີຍຢູ່ໃນກາຍ. ເອົາໂຕນີ້ຢັ້ງໄວ້ເລີຍ, ເອົາໂຕນີ້ຢັນຕົວເອງ, ຮັບປະກັນຕົວເອງເດີ. ຢູ່ໃນນີ້ແຫຼະ, ຢູ່ໃນກາງໜ້າຜາກກໍຢູ່. ບາງທີມັນເຄື່ອນບົນຫົວກໍຮູ້, ຮູ້ຢູ່ໃນກາຍເໝືອນເດີມເດ້, ເຂົ້າໃຈບໍ່? ແລ້ວໂຕນີ້ສຳຄັນເດ້ນີ້, ເຖິງແມ່ນວ່າຈະເປັນອຸເບກຂາ, ແຕ່ເປັນອຸເບກຂາໂຕນີ້, ເປັນອຸເບກຂາເວທະນາ, ຈັ່ງມີຄວາມຮູ້ສຶກວ່າກາງໆ, ເພື່ອລໍຄອຍການກະທົບ. ການກະທົບຄືການເຫັນບຸກຄົນ ສັດ ສິ່ງຂອງ ຮູບ ສຽງ ກິ່ນ ລົດ ສຳຜັດ ກະທົບທາງກາຍ, ຮູ້ສຶກທາງກາຍບາດນີ້. ແຕ່ຈິດໄມ່ຄິດໄມ່ນຶກ, ຄວາມຮູ້ສຶກອັນເປັນຕົວເລິກ ຄືເວທະນາອັນເປັນຕົວເລິກ, ເຂົ້າໃຈບໍ່ນີ້? ພໍໃຈກັບໄມ່ພໍໃຈເກີດຂຶ້ນມາໄດ້, ພົບມັນດັບແລ້ວ. ຖ້າໄມ່ບ່ອຍ, ຖ້າໄມ່ມາກ, ຖ້າໄມ່ຊິນ ກໍຈັບຄວາມຄິດໄດ້ຊັ້ນຕົວະ. ແມ່ນມຶງຊິຄິດ, ມຶງຄິດໄປໂລດ, ກູຢູ່ໃນກາຍກູນີ້ລະ, ຈັກບໍ່ລະ? ນີ້ເປັນຄຳເວົ້າ. ແຕ່ຄົນທີ່ເຮັດໄດ້ເຖິງຂັ້ນນັ້ນແລ້ວກໍຮູ້ສຶກຢູ່ໃນກາຍເໝືອນເດີມນະ. ທີນີ້ ຄຳວ່າແຍກ ເຮົາບໍ່ໄດ້ແຍກເດ້, ມັນແຍກເອົາເອງ. ຄຳວ່າແຍກເອົາເອງເປັນແຄ່ຄຳບອກ. ມັນກໍເລີຍຮູ້ເສີຍໆ, ຮູ້ແມ້ກະທັ່ງລົມຫາຍໃຈໄດ້, ເຫັນບໍ່? ຮູ້ແມ້ກະທັ່ງວ່າມີຄວາມຮູ້ສຶກຢູ່ໃນກາຍຈຸດໃດຈຸດໜຶ່ງ, ຄວາມຄິດໄປແລ້ວ, ໄປໂລດ, ມຶງໄປໂລດ, ດັນໃຫ້ມັນຄິດພ້ອມພຸ້ນກໍໄດ້, ມັນບໍ່ໄປດອກບາດນີ້. ບາດມັນຄິດຈົນວ່າໝົດຄິດກໍໄດ້ຕົວະ. ມັນເບິດຄິດ ຄືມັນເຂົ້າຊານ, ມັນເຂົ້າຊານສີ່, ມັນຕັດຄວາມຮູ້ເບິດ, ດັບເວທະນາແລ້ວ. ເຖິງເວລາມັນກໍອອກມາມັນເອງ, ມັນໝົດກຳລັງກໍອອກມາເອງ, ເບິດກຳລັງອອກມາແລ້ວປຶບ ກໍເຂົ້າລົມຫາຍໃຈປຶບ. ເນ່ຍ ມັນຊິໄປໃສວະ? ເຂົ້າລົມຫາຍໃຈແລ້ວກໍຢູ່ໃນປີຕິອັນໃດຕົວໜຶ່ງນະ, ຢູ່ໃນນີ້ມັ້ງ, ຢູ່ທີ່ເຮົາຝຶກເລີຍ, ເຮົາຝຶກໃຫ້ເລີ່ມຕົ້ນເປັນ. ເຂົ້າໃຈບໍ່ນີ້? ກໍເລີຍ ປີຕິມັນມີຫ້າ, ຈັກຊິເອົາຫຍັງກັນແນ່ ແມ່ນບໍ່? ຖ້າຜູ້ເປັນແລ້ວມັນຜ່ານທັງຫ້າຢ່າງ. ສ່ວນມາກອະ ທີ່ບໍ່ຜ່ານຄືບໍ່ຜ່ານອັນອຸພົງຄາປີຕິ, ໝາຍເຖິງລອຍຂຶ້ນ, ບໍ່ຄ່ອຍຜ່ານຕົວນີ້, ຄົນຕົກໃຈກ່ອນ. ແລ້ວອີກຢ່າງໜຶ່ງ ບໍ່ຕ້ອງໄປຫາຢາກຮູ້ເຫັນສະຫວັນນະລົກອີ່ຫຍັງດອກເດີ ອັນນັ້ນນະ. ບໍ່ຫາແຕ່ມີແນວຈັ່ງຊັ້ນກໍໄດ້ດອກ, ແຕ່ໃຫ້ມັນຮູ້ສຶກໂຕນີ້ເອົາລະນາ. ພວກຮູ້ສຶກໂຕນີ້ເອົາລະ. ບາດຊິຕາຍມາມັນກໍເຂົ້າລົມຫາຍໃຈເອງດອກ, ມັນຊິຊິນໄປເອງດອກ. ສ່ຳມື້ນີ້ຢ່າເພິ່ງໄປຫວັງຫຍັງດອກ, ດຽວກໍ ໂອ້ຍ ຕີຫຼານກູ ສູນໃສ່ເຂົາ ຕີຫຼານເຂົາອີກເນາະ ແມ່ນບໍ່? ແຕ່ສະສົມໄວ້ເລື້ອຍໆເອົາ, ເພາະໝ່ອງມັນສຸດຫຼາຍ, ພວກໝູ່ພະນະມັນໄດ້ຢູ່ເດ້. ຖ້າເຂັ້ມຂຸ້ນໃສ່ຕົນເອງ, ຖ້າຄຸມເຂັ້ມຕົວເອງໄດ້ ເປັນຫຍັງຊິບໍ່ໄດ້? ແຕ່ພວກນັ້ນບໍ່ໄດ້, ຄິດຮອດຫຼານ, ຄິດຮອດລູກ, ຄິດຮອດຜົວ, ຄິດຮອດເມຍ, ແມ່ນບໍ່ລະ? ຈັ່ງຊັ້ນຕົວະ. ເປັນຫຍັງຊິບໍ່ແມ່ນແບບນີ້? ວ່າຊັ້ນກໍບວດຊັ້ນຕົວະເນາະ. ຕາສິນ ຕາສິນອີກແລ້ວ. ອັດຕາຈຸ້ຍກໍໄດ້ ເອົາເນາະ ຕາຈຸ້ຍ. ຄິດຮອດເມຍ ນາງງາມຈັກກະວານເພິ່ນນັ້ນແຫຼະເນາະ. ຫັ່ງບໍ່ແມ່ນວ່າຊິມັກເຈົ້າຜູ້ດຽວເດີ, ຜູ້ອື່ນເຂົາກໍມັກຄືເກົ່າ, ເພາະເມຍເຈົ້າເຖົ້າແລ້ວ ເຕະເສະແລ້ວ. ເນາະ ຈັ່ງຊີ້ ເມຍມຶງກວນຄືຂີ້ຢ້ຽມຫາວນີ້ ມຶງກໍເບິ່ງຜູ້ອື່ນພຸ້ນແຫຼ້ວບາດນີ້. ຈູງແຂນກັນໄປຢູ່ ໃຈຍັງຄິດເຖິງດາກອີ່ນັ້ນ. ເປັນແມ່ນວ່າຊັ້ນ ທ່ານຕາສິນ ຫ້ວຍ ໃຜຊິບໍ່ເບິ່ງວ່າຊັ້ນ. ໂອ້ຍ ເຖົ້າລາມົກ ແລ້ວເບິ່ງເດັກນ້ອຍຍັງຄາວດາກຢູ່. ໂອ້ຍ ມັນຍັງຍ່ຽວໃສ່ບ່ອນຢູ່ແມເນາະ, ມັນຈັກຍ່ຽວໃສ່ບ່ອນບໍ່ບຸພວກນີ້. ເຂົາຮຽກວ່າຂີ່ລົດທີ່ນອນເດີ. ຈັກ 14 15 ປີນີ້ມັ້ງ ມັນຍັງຍ່ຽວໃສ່ບ່ອນຢູ່. ເພິ່ນເດີ ຕາ ເຂົາກາຍໄປໄກແລ້ວ ສ່ອງກະຈົກຂ້າງ ມັນຊັດເດ້ ກະຈົກລົດບັສເນາະ. ນັ້ນແຫຼ້ວ ຄວາມເລັວຊາມ ເຫັນບໍ່? ຈັ່ງຊັ້ນຕົວະ ນະ. ຜູ້ສາວເຮົາຕ້ອງລຸ້ນ 50 ເນາະ ຕາສິນ. ຂ້ອຍເອົາລຸ້ນນີ້ເດ້ ຂ້ອຍກໍບໍ່ເອົາເດ້ ລຸ້ນນັ້ນນ້ອຍໂພດ. ລຸ້ນໃຫຍ່ແມ່ງໂລດ ຈັ່ງເຮັດວຽກເປັນ. ເອົາ ສະບາຍທ່ານ.